ܦܓܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܝ، ܡܟܡܠܚ ܡܢܘܟܘܢ ܦܘܫܩܐ ܕܪܙܐ ܕܥܕܬܐ ܕܡܕܢܚܐ، ܘܡܛܝ ܗܘܐ ܠܢ ܗܠ ܐܝܟܐ ܕܝܠܗ ܒܐܡܪܐ ܟܘܫܦܐ ܘܓܗܢܬܐ ܘܩܢܘܢܐ. ܘܐܡܝܪܢ ܐܢܐ ܡܘ ܝܢܐ ܡܪܐ. ܟܘܫܦܐ ܡܥܢܝܘܗ ܦܪܦܠܬܐ، ܓܗܢܬܐ ܡܥܢܝܘܗ ܡܟܦܬܐ، ܘܩܢܘܢܐ ܝܠܗ ܩܢܘܢܐ ܚܬܡܬܐ ܕܝܗ ܗܡܫܐ ܝܗܘܐ ܒܫܟܪܬܐ. ܩܡܘ ܝܢܐ ܡܘܬܒܐ ܬܠܬܐ ܬܠܬܐ ܡܢ ܕܐܢܝ؟ ܒܐܡܪܐ ܝܠܗ ܡܪܝ ܢܪܣܝ ܩܝܬܪܐ ܕܪܘܚܐ ܒܛܘܦܣܐ ܬܠܬܐ ܝܘܡܢ̈ܐ ܕܡܪܢ ܕܗܘܐ ܠܗ ܓܘ ܩܒܪܐ ܘܩܝܡ ܠܗ. ܡܢ ܗܕܟܐ ܡܬܒܝ ܝܢܐ ܬܠܬܐ ܓܗ̈ܐ، ܦܪܦܠܬܐ ܘܡܟܦܬܐ ܕܓܢܗ ܘܬܫܒܘܚܬܐ. ܣܒܒ ܡܪܢ ܦܘܪܦܠ ܠܗ ܒܘܬ ܚܛܪܢ ܡܢ ܩܕܡ ܕܦܐܫ ܗܘܐ ܓܘܢܓܪܐ، ܘܚܪܬܐ ܡܘܟܦ ܠܗ ܓܢܗ ܘܣܩ ܠܗ ܥܠ ܩܝܣܐ ܙܩܝܦܐ ܒܘܬ ܚܛܪܢ ܘܡܝܬ ܠܗ، ܘܒܩܝܡܬܗ ܝܗܒܠ ܠܗ ܬܫܒܘܚܬܐ، which is ܝܠܗ ܩܢܘܢܐ، ܐܢ ܗܡܫܐ ܗܘܝܐ ܒܬܫܒܘܚܝܬ̈ܐ ܘܡܕܥܝܐ ܚܩܪܐ ܕܐܠܗܐ. ܒܩܝܡܬܐ ܝܗܒܠ ܠܗ ܚܝ̈ܐ ܩܐ ܒܪܢܫܘܬܐ، ܗܘܐ ܠܗ ܚܩܪܐ ܡܘܝܐ ܠܗ ܠܫܡܐ ܕܒܒܐ ܒܫܡܝܐ، ܣܒܒ ܐܗܐ ܝܗܘܐ ܪܙܝܘܬܐ ܕܒܒܐ. ܚܪܬܐ ܡܛܝܐ ܝܘܚ ܐܚܘܢܘ̈ܬܝ ܐܝܟܐ ܕܝܠܗ ܒܐܡܪܐ ܟܗܢܐ ܐܦ ܐܚܢܢ ܡܪܝ، ܘܒܫܩܠܚ ܠܗ ܐܕܝܘܡ ܡܘ ܝܠܗ ܡܥܢܝܐ ܕܐܦ ܐܚܢܢ ܡܪܝ، ܘܚܪܬܐ ܢܐܬܐ ܡܪܝ ܪܘܚܟ ܩܕܝܫܐ، ܐܬܝܐ ܡܨܠܐ ܪܘܚܐ ܕܩܘܕܫܐ، ܟܐܕ ܠܗ ܪܘܚܐ ܕܩܘܕܫܐ ܕܐܬܝܐ. ܚܪܬܐ ܕܝܠܗ ܒܐܡܪܐ ܟܗܢܐ ܦܘܡܐ ܦܬܝܚܐ ܘܐܦܐ ܓܠܝܬܐ، ܡܘ ܝܠܗ ܡܥܢܝܘܗ؟ ܚܪܬܐ ܒܚܪܬܐ ܕܝܗ ܝܠܗ ܩܢܘܢܐ، which is ܐܡܝܪܗ ܡܘ ܝܠܗ ܡܥܢܝܘܗ، ܟܕ ܡܣܩܝܢܢ ܬܫܒܘܚܬܐ ܘܐܝܩܪܐ ܘܬܘܕܝܬܐ. ܚܕ ܢܘܗܪܐ ܦܫܝܛܐ ܐܚܟܝ ܩܐ ܡܦܪܡܬܐ ܘܩܕ ܫܩܠܚ ܝܘܬܪܢܐ. ܐܢܐ ܦܘܫܩܐ ܕܝܘܚ ܥܒܕܐ ܐܚܘܢܘ̈ܬܝ ܝܢܐ ܡܢ ܟܬܒܐ ܕܐܒܗ̈ܬܐ ܩܕܝܫ̈ܐ، ܡܪܝ ܓܒܪܐܝܠ ܘܡܪܝ ܐܒܪܗܡ ܒܪ ܠܝܦܐ ܘܡܪܝ ܓܒܪܐܝܠ ܩܛܪܝܐ ܘܡܪܝ ܢܪܣܝ ܩܝܬܪܐ ܕܪܘܚܐ ܘܐܒܗ̈ܬܐ ܐܚܪ̈ܢܐ ܕܝܢܐ ܝܗܒܐ ܢܘܗܪܐ، ܘܡܪܝ ܛܝܡܬܐܘܣ ܬܪܝܢܐ ܕܥܠܬܐ ܕܪ̈ܙܐ ܘܐܚܪܢܐ ܡܢ ܐܒܗ̈ܬܐ ܐܚܪ̈ܢܐ ܕܒܪ ܒܣܝܡܐ ܕܝܢܐ ܝܗܒܐ ܢܘܗܪܐ ܥܠ ܕܐܢܝ ܪ̈ܙܐ ܩܕ ܗܘܝ ܠܢ ܐܚܟܝ ܝܕܥܬܐ ܐܝܓܗ ܕܝܘܚ ܒܟܠܝܐ ܓܘ ܪܙܐ ܐܝܟܐ ܝܘܚ ܟܠܝܐ ܘܡܘ ܝܠܗ ܡܥܢܝܘܗ، ܩܕ ܚܝܚ ܠܗ ܗܡܙܡܢ ܕܐܠܗܐ ܓܘ ܚܝܘܬܢ ܘܡܒܣܡܚ ܒܝܗ، ܐܘܦ ܐܝܓܗ ܕܝܘܚ ܒܐܬܝܐ ܪܙܐ ܠܐ ܝܘܚ ܟܠܝܐ ܬܡܐ ܘܠܐ ܝܘܚ ܒܝܕܥܝܐ ܡܘ ܝܠܗ ܒܪܝܐ. ܐܦ ܐܚܢܢ ܡܪܝ، ܐܝܓܗ ܕܝܠܗ ܒܐܡܪܐ ܟܗܢܐ ܒܚܙܝܬܘܢ ܒܐܡܪܐ ܡܐ ܕܐܡܪ، ܐܢ ܒܬܪ ܕܐܡܪ ܓܗܢܬܐ، ܒܐܡܪܐ ܐܡܪ ܒܬܪܗ، ܗܘ ܕܐܝܬ ܠܗ ܟܬܒܐ ܕܟܗܢܐ ܦܐܬܐ 34 ܦܬܠܐ. ܘܐܡܪ ܐܝܠܝܢ ܕܬܪܫܡ ܡܢ ܬܚܬ ܠܥܠܠ ܘܡܢ ܝܡܝܢܐ ܠܣܡܠܐ، ܟܕ ܗܘ ܗܠܐ ܓܘ ܓܗܢܬܐ، ܐܢܐ ܟܠܗ ܥܒܕ ܠܗܘܢ. ܝܥܢܝ ܟܡܐ ܕܝܠܗ ܗܘ ܟܐܦܐ، ܐܢܐ ܟܠܗ ܓܪܓ ܥܒܕ ܠܗܘܢ. ܪܫܡ ܠܬܪܘܢܘܣ، ܚܪܬܐ ܒܐܡܪܐ ܢܦܠ ܦܬܗ، ܛܒܚ ܥܠ ܐܦܗ ܘܐܡܪ: ܐܦ ܐܚܢܢ ܡܪܝ، ܐܦ ܐܚܢܢ ܡܪܝ، ܐܦ ܐܚܢܢ ܡܪܝ. ܬܠܬܐ ܓܗ̈ܐ ܛܘܦܣܐ ܕܫܪܪܬܐ ܝܠܗ، ܬܠܬܐ ܓܗ̈ܐ ܛܘܦܣܐ ܕܬܠܝܬܝܘܬܐ ܩܕܝܫܬܐ، ܒܛܠܒܐ ܝܠܗ ܡܢ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܡܘܕܝ ܐܦ ܐܚܢܢ ܡܪܝ؟ ܒܐܡܪܐ ܐܘܦ ܐܚܢܢ ܡܪܝ ܥܒܕܘܟ ܒܨܝܪ̈ܐ ܒܨܘܪ̈ܐ ܘܚܠܫ̈ܐ ܙܒܘܢ̈ܐ ܡܟܝܟ̈ܐ، ܓܡܝܥܐ ܝܘܚ ܒܫܡܘܟ ܘܩܝܡܐ ܝܘܚ ܩܡܘܟ ܒܕܐܝܐ ܥܕܢܐ. ܩܒܠ ܠܢ ܒܝܘܒܠܐ ܛܘܦܣܐ ܕܡܢܘܟ، ܟܕ ܚܕܝܢܢ ܘܡܫܒܚܝܢܢ ܘܡܪܡܝܢܢ ܘܡܥܗܕܝܢܢ، ܝܥܢܝ ܩܘܠܐ ܕܝܘܟ ܕܐܢܬ ܩܡ ܝܗܒܬ ܠܗ ܗܘܐ ܩܘܠܐ ܩܐܠܢ ܝܐ ܡܪܢ، ܕܥܒܕܝܢܢ ܠܗ ܐܗܐ ܪܙܐ ܓܘܪܐ ܘܡܙܕܝܢܐ ܘܩܕܝܫܐ ܘܡܚܝܢܐ ܘܐܠܗܝܐ. ܕܡܘܕܝ ܐܗܐ ܪܙܐ ܕܩܡ ܝܗܒܬ ܠܢ ܝܐ ܡܪܝ ܓܘ ܕܗܝ ܚܪܡܫܘܚ ܐܚܪܝܬܐ؟ ܝܗܘܐ ܪܙܐ ܕܡܘܬܘܟ ܘܕܩܒܪܬܘܟ ܘܕܩܝܡܬܘܟ. ܡܢܝ ܝܗܘܐ ܐܗܐ ܪܙܐ؟ ܕܡܪܢ ܝܫܘܥ ܡܫܝܚܐ ܦܪܘܩܢ. ܩܡܘ ܝܢܐ ܡܬܘܒܐ ܐܗܐ ܦܪܦܠܬܐ ܘܐܡܪܐ ܝܠܗ ܐܘܦ ܐܚܢܢ؟ ܝܥܢܝ ܐܘܦ ܐܚܢܢ ܝܐ ܡܪܝ ܪ̈ܓܘܬܘܟ. ܡܢܕܝ ܩܕܡܝܐ، ܐܢܬ ܛܠܒ ܠܘܟ ܕܦܐܫ ܥܒܝܕܐ ܐܗܐ ܠܕܟܪܘܟ، ܕܐܡܪܘܟ ܥܒܘܕܘܢ ܐܗܐ ܠܕܟܪܝ. ܐܝܟ ܕܝܠܗ ܡܚܙܘܝܐ ܠܘܩܐ 22:19 ܘܡܬܝ ܘܟܠ ܐܢܝ ܐܘܢܓܠܣܛ̈ܐ ܡܚܙܘܝܐ ܝܢܐ. ܐܚܢܢ ܪ̈ܓܘܬܘܟ ܒܛܝܠܐ ܝܐ ܡܪܝ، ܐܘܦ ܐܚܢܢ ܡܢܗ ܡܢܗ ܡܟܡܘܠܐ ܝܘܚ ܠܕܐܘܐ ܩܘܠܘܟ ܛܠܒ ܠܘܟ ܡܢܢ. ܐܗܐ ܩܘܠܐ ܕܦܝܫܠܗ ܥܒܝܕܐ ܐܢ ܙܘܕܐ ܡܢ 2000 ܫܢ̈ܐ، ܘܐܚܢܢ ܡܟܡܘܠܐ ܝܘܚ ܕܐܬܝ ܒܬܪܢ ܘܗܠ ܐܬܝܬܘܟ ܐܚܪܝܬܐ ܝܐ ܡܪܢ ܦܐܫ ܥܒܝܕܐ ܐܗܐ. ܐܗܐ ܩܘܠܐ ܡܘܕܝ ܝܠܗ؟ ܐܗܐ ܕܟܪܐ. ܠܐ ܝܠܗ ܕܟܪܐ ܫܚܝܡܐ ܚܣ ܠܝ. ܡܐܟ ܐܢܫܐ ܕܬܟܪ ܝܘܡܐ ܕbirthday، ܝܢ ܬܟܪ ܝܘܡܐ، ܝܥܢܝ ܬܟܪ ܚܕ ܫܟܠܐ ܝܠܗ ܡܘܬܬܡܐ ܬܟܪ. ܐܗܐ ܕܟܪܐ ܝܠܗ ܚܝ̈ܐ ܓܘܗ، ܝܥܢܝ ܚܝܬܐ ܝܠܗ. ܠܐ ܝܠܗ ܐܚܟܝ ܕܟܪܐ ܡܝܬܐ ܬܡܐ، ܝܠܗ ܕܟܪܐ ܚܝܐ. As soon as ܐܝܓܗ ܕܝܘܚ ܒܐܡܪܐ ܕܟܪܐ ܚܝܐ، ܝܥܢܝ ܓܘܢ ܝܠܗ ܘܡܢܢ ܝܠܗ. ܗܪ ܒܕܟܪܚ ܡܪܢ ܓܘ ܚܝܘܬܢ ܗܡܫܐ ܡܢܢ ܝܠܗ ܐܘܢ. ܐܘܦ ܐܝܓܗ ܕܠܐ ܕܟܪܚ ܠܗ ܐܘܢ ܗܡܫܐ ܡܢܢ. So ܐܗܐ ܕܟܪܐ ܚܝܐ ܕܝܗܒܠ ܚܝ̈ܐ ܩܐ ܒܪܢܫܐ ܕܦܓܪܘܟ ܘܕܡܘܟ. ܡܢܕܝ ܩܕܡܝܐ ܬܟܪܚ ܦܘܪܩܢܐ ܩܡ ܝܗܒܬ ܠܗ ܩܐܠܢ ܡܢ ܩܕܡ ܒܢܝܬܐ ܕܥܠܡܐ. ܐܗܐ ܦܘܪܩܢܐ ܕܗܘܚ ܓܘ ܡܠܟܘܬܘܟ. ܐܗܐ ܝܠܗ ܕܟܪܢ ܝܐ ܡܪܢ ܕܐܡܪܐ ܝܘܬ ܕܟܘܪܘܢ ܐܝܡܢ ܕܥܒܕܝܬܘܢ ܗܘܐ ܐܗܐ ܦܓܪܝ ܘܕܡܝ، ܦܐܫ ܬܦܝܚܐ ܒܘܬ ܚܛܪܘܟܘܢ ܘܦܐܫ ܦܓܪܝ ܬܒܝܪܐ ܒܘܬ ܚܛܪܘܟܘܢ. ܕܟܘܪܘܢ ܚܫܝ ܘܡܘܬܝ ܘܩܝܡܬܝ ܒܘܬ ܚܛܪ ܕܡܢܝ؟ ܒܘܬ ܚܛܪ ܕܝܘܟܘܢ. ܐܗܐ ܝܠܗ ܕܟܪܐ. ܐܢܝ ܟܠܗ ܓܘܢܓܪ̈ܐ ܕܡܪܢ ܓܘܢܓܪܐ ܠܗ ܒܘܬ ܚܛܪܢ. ܐܗܐ ܝܠܗ ܩܘܠܝ ܥܡܘܟܘܢ، ܩܘܠܐ ܚܕܬܐ ܒܡܘܕܝ؟ ܒܕܡܝ ܐܡܝܪܗ ܡܪܢ. ܐܗܐ ܝܠܗ ܦܓܪܝ ܘܐܗܐ ܝܠܗ ܕܡܝ ܒܘܬ ܚܛܪ ܕܪܒܐ ܦܝܫܐ ܝܠܗ ܐܕܝܘܡ ܝܘܡܐ ܬܦܝܚܐ ܘܬܒܝܪܐ. ܐܗܐ ܝܠܗ ܗܘ ܕܟܪܐ، ܕܟܪܐ ܚܝܐ. ܠܐ ܝܘܚ ܥܒܕܐ ܚܕܐ ܓܗܐ ܐܚܪܬܐ ܒܨܠܒܐ ܘܚܣܠܝ ܡܪܢ ܥܠ ܩܝܣܐ ܙܩܝܦܐ. ܗܪ ܗܝ moment، ܗܪ ܗܝ ܪܘܦܦܐ ܕܡܪܢ ܫܘܪܐ ܠܗ ܓܢܓܘܪܐ ܘܣܩܠܗ ܥܠ ܩܝܣܐ ܙܩܝܦܐ. ܩܡܘ ܐܡܪܚ ܣܩܠܗ؟ ܠܐ ܐܡܪܚ ܩܡ ܡܣܩܝ ܠܗ. ܣܒܒ ܡܪ ܪܙܝܘܬܐ ܐܡܝܪܗ ܐܢܐ ܒܬ ܡܬܢ ܓܢܝ ܘܐܢܐ ܒܬ ܫܩܠܢܗ ܘܐܢܐ ܒܬ ܡܩܝܡܢܗ ܙܐ. ܟܠ ܡܢܕܝ ܒܐܝܕܐ ܕܡܪܢ. ܐܡܝܪܗ ܩܐ ܒܢܝ̈ ܝܣܪܝܠ، ܩܬܠܘܟܘܢ ܕܐܗܐ ܗܝܟܠܐ ܘܐܢܐ ܒܬ ܡܩܝܡܢܗ ܓܘ ܬܠܬܐ ܝܘܡܢ̈ܐ. ܣܒܒ ܗܘ ܡܪܙܝܘܬܐ ܕܓܢܗ، ܡܢ ܚܘܒܐ ܕܓܢܗ. ܐܗܐ ܕܟܪܐ ܕܚܘܒܐ ܓܪܓ ܗܡܫܐ ܗܘܐ ܓܘ ܚܝܘܬܢ ܩܕ ܕܟܪܚ ܡܪܢ ܟܡܐ ܒܥܐ ܠܢ ܘܡܘ ܥܒܕ ܠܗ ܒܘܬ ܚܛܪܢ. ܠܐ ܝܠܗ ܕܟܪܐ ܐܚܪܢܐ ܐܝܟ ܕܚܕܟܡܐ ܚܫܒܝ ܠܗ ܛܘܦܣܐ ܘܪܡܙܐ ܕܓܕܦܝ ܘܟܦܪܝ ܒܗܡܙܡܢ ܕܡܪܢ ܕܐܡܝܪܗ ܐܗܐ ܝܠܗ ܦܓܪܝ. ܠܐ ܐܡܝܪܗ ܐܗܐ ܝܠܗ ܛܘܦܣܐ ܕܦܓܪܝ. ܠܐ ܐܡܝܪܗ ܐܗܐ ܛܘܦܣܐ ܕܕܡܝ ܝܠܗ ܥܒܕܝܬܘܢ ܗܕܟܐ ܘܐܚܟܝ ܕܟܪܝܬܘܢ. No، ܕܟܪܐ ܚܝܐ ܝܠܗ ܣܒܒ ܓܘ ܕܐܗܐ ܦܓܪܐ ܘܕܡܐ ܐܝܬ ܚܝ̈ܐ، ܐܝܬ ܦܘܚܠܐ ܕܚܛܝܬ̈ܐ، ܐܝܬ ܒܗܪܢܬܐ ܪܘܚܢܝܬܐ، ܐܝܬ ܚܕܘܬܐ ܒܚܝܠܐ ܕܪܘܚܐ ܕܩܘܕܫܐ، ܐܝܬ ܒܣܡܬܐ ܕܓܢܐ ܡܢ ܓܘܐ، ܐܝܬ ܒܗܪܢܬܐ ܕܚܝܠܐ ܘܩܕܫܬܐ ܕܬܚܡܢܝܬ̈ܐ ܒܝܫ̈ܐ ܘܢܝܬ̈ܐ ܒܝܫ̈ܐ، ܐܝܬ ܗܡܙܡܬܐ، ܗܡܙܡܢ ܕܐܠܗܐ، ܕܗܡܙܡܐ ܒܘܫ ܡܢ ܕܡܐ ܕܗܒܝܠ، ܐܢ ܕܡܐ ܕܗܒܝܠ ܡܩܘܚܐ ܗܘܐ ܡܢ ܐܪܥܐ، ܟܡܐ ܒܘܫ ܪܒܐ ܕܡܐ ܕܒܪܘܢܐ ܕܐܠܗܐ ܕܝܗܘܐ ܡܩܘܚܐ ܘܡܠܘܦܐ ܓܘ ܡܫܒܘܚܐ ܘܡܠܘܦܐ ܢܘܪ̈ܚܬܐ. ܘܗܕܟܐ ܐܡܝܪܗ ܡܪܢ، ܕܗܡܫܐ ܕܟܪܚ ܠܗܘܢ ܚܫ̈ܐ ܘܐܘܐ ܕܡܐ ܡܚܝܢܐ ܕܦܚܠ ܘܒܗܪܢ ܘܒܣܡ ܘܗܡܙܡ ܒܘܫ ܨܦܝܝ ܡܢ ܕܡܐ ܕܗܒܝܠ. ܐܚܘܢܘ̈ܬܝ، ܕܟܪܐ ܠܐܟܐ ܠܐ ܝܠܗ ܗܘܝܐ ܕܟܪܐ ܐܚܟܝ، ܝܠܗ ܗܘܝܐ ܝܠܗ ܚܝܠܐ، ܝܠܗ ܒܫܩܠܐ ܚܝܠܐ ܐܠܗܝܐ ܡܢܢ ܕܦܝܫܚ ܒܘܗܪܢܐ ܒܝܗ. ܐܘܦ ܐܚܢܢ ܡܪ ܡܚܙܘܝܐ ܝܠܗ ܐܗܐ ܗܡܙܡܢ ܕܐܘܦ ܐܚܢܢ ܕܝܠܗ ܒܐܡܪܐ ܐܝܟ ܕܐܡܝܪܢ، ܝܣܘܪܐ ܓܘܪܐ ܓܘ ܕܐܗܐ ܙܘܝܚܐ ܕܝܠܗ ܘܬܐ ܥܕܬܐ ܕܩܘܕܫܐ. ܐܗܐ moment ܕܝܠܗ ܒܛܠܒܐ ܟܗܢܐ ܘܨܠܝܬܐ ܕܪܘܚܐ ܕܩܘܕܫܐ ܝܠܗ ܗܝ moment ܒܘܫ ܐܢܢܩܝܬܐ ܓܘ ܚܝܘܬܐ ܕܐܗܐ ܪܙܐ ܩܕܝܫܐ ܕܓܠܝܐ ܩܐܠܢ ܪܙܐ ܕܚܘܒܐ ܐܠܗܝܐ ܕܡܪܝܐ ܐܠܗܐ ܓܠܝܐ ܠܗ. ܠܐ ܐܚܟܝ ܒܗܡܙܡܬܐ، ܠܐ ܐܚܟܝ ܕܝܘܚ ܒܫܡܥܐ ܡܟܪܙܝܬܐ، ܐܠܐ ܒܦܘܠܚܢܐ ܡܪܢ ܩܡ ܡܚܙܐ ܠܢ ܟܡܐ ܒܥܐ ܠܢ. ܐܝܓܗ ܕܩܡ ܝܗܒܠ ܠܢ ܦܓܪܗ ܘܕܡܗ ܘܡܝܬ ܠܗ ܒܘܬ ܚܛܪܢ ܥܠ ܩܝܣܐ ܙܩܝܦܐ ܘܩܝܡ ܠܗ ܚܪܬܐ ܒܓܢܒܪܘܬܐ ܘܚܝܠܐ. ܐܗܐ ܝܠܗ ܐܗܐ ܝܣܘܪܐ ܘܙܘܝܚܐ ܓܘܪܐ. ܕܟܪܐ ܕܦܘܪܩܢܐ ܕܩܡ ܝܗܒܠ ܠܢ ܐܝܟ ܕܝܗܒܠ ܠܗ ܩܐ ܒܢܝ̈ ܝܣܪܝܠ، ܐܡܝܪܗ ܥܒܕܝܬܘܢ ܐܗܐ ܦܨܚܐ ܟܠ ܫܢܬܐ ܗܘܐ ܠܘܟܘܢ ܕܟܪܐ، ܗܘ ܕܝܗܘܐ ܛܘܦܣܐ. ܐܝܢܐ ܟܡܐ ܒܘܫ ܪܒܐ ܓܘ ܕܗܝ ܚܕܬܐ، ܦܨܚܐ ܚܕܬܐ ܝܠܗ، ܩܘܠܐ ܚܕܬܐ، ܩܘܠܐ ܚܕܬܐ ܒܗܡܙܡܢ ܕܐܠܗܐ ܘܪܘܚܐ ܕܩܘܕܫܐ ܐܝ ܕܡܚܝܐ. ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ ܓܘ ܩܘܪ̈ܢܬܝܐ 1، ܒܐܡܪܐ ܟܠ ܓܗܐ ܕܐܟܠ ܠܘܟܘܢ ܡܢ ܕܐܗܐ ܠܚܡܐ ܘܫܬܝ ܠܘܟܘܢ ܡܢ ܕܐܗܐ ܟܣܐ، ܡܘܕܘܝܐ ܝܬܘܢ ܒܡܘܬܐ ܕܡܪܢ ܗܠ ܐܝܓܗ ܕܐܬܐ. ܝܥܢܝ ܝܐ ܡܪܢ، ܐܝܓܗ ܕܝܢ ܐܢܐ ܥܒܕܐ ܐܗܐ ܙܘܝܚܐ ܘܒܬ ܗܘܝ ܫܪܘܟܐ ܓܘܗ، ܡܘܕܘܝܐ ܝܘܢ ܕܡܝܬܬ ܒܘܬ ܚܛܪܝ ܘܒܬ ܡܩܝܡܬ ܠܝ ܥܡܘܟ، ܣܒܒ ܐܢܐ ܝܘܢ ܐܢܫܐ ܙܒܘܢ ܘܠܐ ܝܘܢ ܚܫܝܚܐ، ܐܠܐ ܛܝܒܘܬܘܟ ܘܦܓܪܘܟ ܘܕܡܘܟ ܐܘܢ ܒܬ ܡܚܝ ܠܝ ܝܘܡܐ ܐܚܪܝܐ. ܠܐ ܝܠܗ ܕܐܢܐ ܕܝܘܢ ܨܦܝܝ، ܐܠܐ ܩܕ ܟܠܢ ܩܡ ܒܒܐ ܒܗܡܙܡܢ ܕܝܘܟ، ܒܦܓܪܘܟ ܘܕܡܘܟ ܘܪܘܚܐ ܕܩܘܕܫܐ ܐܝ ܕܩܒܝܠܐ ܠܗ ܓܘ ܡܥܡܘܕܝܬܐ. ܐܝ ܡܟܠܝܐ ܩܡܝ ܝܘܡܐ ܐܚܪܝܐ ܒܬ ܗܘܝܐ، ܐܢܬ ܒܬ ܗܘܬ lawyer ܕܝܝ ܗܘ ܝܘܡܐ. ܐܢܬ ܒܬ ܗܡܙܡܬ ܒܫܘܦܝ ܘܝܗܒܬ ܠܝ ܚܝ̈ܐ ܕܗܘܢ ܥܡܘܟ. ܐܗܐ ܝܠܗ ܝܣܘܪܐ ܕܝܠܗ ܗܘܝܢ ܐܕܝܘܡ ܝܘܡܐ. ܒܣܝܪܢ ܝܠܗ ܡܪܢ ܠܐ ܐܚܟܝ ܒܫܡܥܬܐ، ܐܠܐ ܦܓܪܢܐܝܬ ܗܘܝܚ، ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ، ܗܘܝܚ ܦܓܪܐ ܡܢ ܦܓܪܗ ܘܕܡܐ ܡܢ ܕܡܗ، ܗܘܝܚ ܒܣܪܐ ܡܢ ܒܣܪܗ، ܓܪܡܐ ܡܢ ܓܪܡܗ. ܦܓܪܐ ܩܐ ܦܓܪܢ ܘܕܡܐ ܩܐ ܓܢܢ، ܣܒܒ ܓܢܐ ܕܒܪܢܫܐ ܘܓܢܐ ܕܚܝܘܢ ܝܢܐ ܓܘ ܕܡܐ ܕܝܗ. So ܡܢ ܗܕܟܐ ܡܪܢ ܩܡ ܝܗܒܠ ܠܢ ܕܡܐ ܕܗܘܚ ܡܢܗ، ܕܗܘܝ ܠܢ ܗܝ ܓܢܐ، ܕܗܘܝ ܠܢ ܐܢ ܬܚܡܢܝܬ̈ܐ ܕܡܪܢ، ܕܗܘܝ ܠܢ ܐܢ ܪܓܫܝܬ̈ܐ ܘܒܗܪܢܬܐ ܕܡܪܢ. ܩܡ ܝܗܒܠ ܠܢ ܪܘܚܐ ܕܩܘܕܫܐ ܩܡ ܚܕܕ ܠܗ، ܐܝܟ ܕܝܠܗ ܒܐܡܪܐ ܡܠܟܐ ܕܘܝܕ، ܪܘܚܟ ܩܕܝܫܐ ܠܐ ܬܣܘܡܐ، ܘܪܘܚܟ ܩܕܝܫܐ ܚܕܕ ܒܓܘܗ. ܪܘܚܐ ܩܕܝܫܐ ܚܕܕ ܠܗ ܓܘܝ، ܝܐ ܡܪܝ، ܩܡ ܚܕܕܬ ܠܢ ܓܘ ܡܥܡܘܕܝܬܐ، ܩܡ ܦܚܠܬ ܠܢ، ܩܡ ܝܗܒܬ ܠܢ ܬܘܚ ܒܢܘܢ̈ܐ. ܐܕܝܘܡ ܝܘܡܐ ܒܘܫ ܩܡ ܩܪܒܢܬ ܠܢ ܐܝܓܗ ܕܩܡ ܝܗܒܬ ܠܢ ܦܓܪܐ ܘܕܡܐ ܕܒܪܘܢܘܟ. ܚܙܝܐ ܝܬܘܢ ܡܘܗܒ̈ܬܐ ܒܩܒܘܠܐ ܐܚܢܢ ܓܘ ܕܐܗܐ ܪܙܐ ܟܡܐ ܝܢܐ ܐܢܢܩܝ̈ܐ. ܐܚܘܢܘ̈ܬܝ، ܘܚܙܝܐ ܝܬܘܢ ܒܐܡܪܐ ܐܚܢܢ ܕܝܘܚ ܓܡܝܥܐ ܒܫܡܘܟ، ܝܐ ܒܐܡܪܐ ܐܚܢܢ ܠܐ ܝܘܚ ܓܡܝܥܐ ܒܫܡܐ ܕܓܢܢ، ܠܐ ܩܐ ܚܩܪܐ ܕܓܢܢ، ܐܠܐ ܓܡܝܥܐ ܒܘܬ ܚܛܪ ܕܗܘ ܒܪܘܢܘܟ ܝܚܝܕܝܐ ܩܒܠ ܠܢ. ܠܐ ܒܘܬ ܚܛܪܢ، ܐܠܐ ܒܘܬ ܚܛܪ ܕܗܘ ܒܪܘܢܘܟ ܕܥܒܝܕ ܠܗ ܗܘ ܪܙܝܘܬܘܟ. ܗܒܠ ܠܢ ܐܘܦ ܐܚܢܢ ܕܥܒܕܚ ܐܝܟ ܕܝܗ ܪܙܝܘܬܘܟ ܘܡܝܬܚ ܘܝܗܒܚ ܕܡܐ ܕܩܕܠܢ ܒܘܬ ܚܛܪ ܕܗܡܙܡܢܘܟ. ܘܗܝܓܗ ܕܡܪܢ ܐܡܝܪܗ: ܐܝܡܢ ܓܡܥܝ ܬܪܝܢ ܬܠܬܐ ܒܫܡܝ، ܐܢܐ ܒܬ ܗܘܢ ܓܘܝܗܝ. ܘܟܡܐ ܒܘܫ ܪܒܐ ܐܝܓܗ ܕܝܢܐ ܓܡܝܥܐ 400 ܘ500 ܓܢܬ̈ܐ، ܘܫܩܠܐ ܝܢܐ ܦܓܪܐ ܕܒܪܘܢܐ ܕܐܠܗܐ، ܘܫܬܝܐ ܝܢܐ ܡܢ ܕܡܗ، ܘܝܗܒܝ ܠܗ ܦܘܚܠܐ. ܠܝܬ ܛܘܦܣܐ ܝܗܒܠ ܦܘܚܠܐ. ܠܝܬ ܚܕ ܡܢܕܝ ܕܠܐ ܝܠܗ، ܣܒܒ ܐܗܐ ܝܠܗ ܫܪܪܐ، ܠܐ ܝܠܗ ܛܘܦܣܐ. ܕܐܡܪܐ ܛܘܦܣܐ ܝܢ ܠܐ ܝܠܗ ܫܪܪܐ، ܚܣ ܠܝ. ܡܪܢ ܐܡܝܪܗ ܐܗܐ ܝܠܗ ܦܓܪܝ ܩܐ ܓܘ ܝܘܚܢܢ 6 ܐܝܓܗ ܕܗܘܡܙܡ ܠܗ ܒܢܝ̈ ܝܣܪܝܠ، ܠܐ ܗܘܡܢ ܠܗܘܢ ܒܝܗ. ܐܡܝܪܗ ܕܐܟܝ ܡܨܐ ܐܗܐ ܦܓܪܐ ܘܕܡܐ ܝܗܒܠ ܠܢ؟ ܘܠܐ ܬܘܚܡܢ ܠܗ ܡܪܢ ܕܐܪ ܡܕܪܙ ܠܗ ܐܡܪܗ ܠܐ، ܗܢܐ ܓܘܬܢ ܥܒܕܐ ܡܢܘܟܘܢ، ܐܗܐ ܠܐ ܡܓܕ ܡܐ ܛܘܦܣܐ ܝܠܗ. ܐܡܝܪܗ ܠܐ، ܠܐ، ܐܗܐ ܝܠܗ ܦܓܪܝ ܒܫܪܪܐ، ܒܚܩܘܬܐ ܐܗܐ ܝܠܗ ܦܓܪܝ. ܘܕܠܐ ܐܟܠ ܡܢ ܦܓܪܐ ܕܒܪܘܢܐ ܕܐܢܫܐ ܘܠܐ ܫܬܐ ܡܢ ܕܡܗ ܠܝܬ ܠܗ ܚܝ̈ܐ ܥܡܗ. ܘܚܙܐ ܠܘܟܘܢ ܦܘܪܬܐ ܠܬܠܡܝ̈ܕܐ، ܐܡܝܪܗ ܐܘܦ ܐܚܬܘܢ ܒܥܝܬܘܢ ܐܙܠܝܬܘܢ؟ ܠܐ ܝܗܘܐ ܒܐܡܪܐ ܠܐ، ܠܐ، ܠܐ ܐܙܠܝܬܘܢ، ܚܪܬܐ ܡܦܪܡܢܘܟܘܢ ܡܘ ܝܠܗ ܩܨܬ. ܒܣ ܩܐ ܗܕܟܐ ܒܐܡܪܐ ܛܘܦܣܐ ܝܠܗ، ܚܣ ܠܝ. ܐܠܐ ܐܡܝܪܗ ܐܘܦ ܐܚܬܘܢ ܒܥܝܬܘܢ ܐܙܠܝܬܘܢ، ܝܥܢܝ ܡܘ، ܝܥܢܝ ܦܘܫܘܢ ܒܫܝܢܐ، ܠܐ ܗܡܢܝܬܘܢ ܒܕܐܢܝ ܗܡܙܡܢ̈ܐ ܕܐܗܐ ܝܠܗ ܦܓܪܝ ܘܐܗܐ ܝܠܗ ܕܡܝ ܫܪܝܪܐܝܬ، ܠܝܬ ܠܘܟܘܢ ܚܝ̈ܐ ܥܡܝ. ܠܐ ܝܠܗ ܕܐܕܝܘܡ ܝܘܡܐ ܓܕܦܚ ܘܐܡܪܚ ܛܘܦܣܐ ܝܠܗ ܘܠܐ ܛܡܘ ܝܕ ܩܡܘ ܝܐܡܪܝ ܛܘܦܣܐ. ܣܒܒ ܐܢ ܕܝܢܐ ܥܒܕܐ ܘܒܐܡܪܐ ܛܘܦܣܐ، ܐܢ ܠܝܬ ܠܗܘܢ ܗܝܟ ܫܘܠܛܢܐ ܕܡܩܕܫܝ ܘܨܠܝ ܘܟܝܕܝ ܪܘܚܐ ܕܩܘܕܫܐ، ܠܝܬ ܠܗܘܢ ܗܝܟ ܫܘܠܛܢܐ ܣܒܒ ܝܐܡܪܝ ܛܘܦܣܐ ܝܠܗ. ܩܕ ܐܚܟܝ ܐܢ ܝܕܥܘ ܠܐ ܡܢܚܣ ܠܗܘܢ. ܐܘ ܕܝܠܗ ܒܐܡܪܐ ܛܘܦܣܐ ܒܓܕܦܐ ܝܠܗ ܥܠ ܦܘܠܚܢܐ ܕܥܠ ܗܘ ܗܡܙܡܢ ܕܡܪܢ ܠܐ ܝܠܗ ܗܘܡܢܐ. ܐܢ ܒܦܓܪܐ ܘܕܡܐ ܐܕܝܘܡ ܝܘܡܐ ܠܐ ܗܡܢܚ ܕܝܠܗ ܫܪܪܐ، ܕܐܟܝ ܒܬ ܗܡܢܬ ܒܪܘܢܐ ܕܐܠܗܐ ܐܬܝܐ ܝܠܗ ܘܠܒܝܫܐ ܝܠܗ ܦܓܪܐ؟ ܐܘܦ ܕܐܝܡ ܕܐܡܪܬ شبه لهم، ܐܝܟ ܕܝܐܡܪܝ ܡܫܠܡܢ̈ܐ. ܐܘ ܝܗܘܐ ܛܘܦܣܐ ܕܝܗ، ܠܐ ܝܗܘܐ ܐܘܢ ܫܪܝܪܐ. ܐܘ ܠܐ ܝܗܘܐ ܡܫܝܚܐ ܫܪܝܪܐ، ܚܣ ܠܝ. ܐܠܐ ܐܗܐ ܝܠܗ ܦܓܪܐ ܘܕܡܐ ܫܪܝܪܐܝܬ. ܐܝܓܗ ܕܝܘܚ ܒܐܡܪܐ ܦܓܪܐ ܘܕܡܐ، ܝܥܢܝ ܡܓܕ ܡܘܕܘܝܐ ܝܘܚ ܕܒܪܘܢܐ ܕܐܠܗܐ ܐܬܝܐ ܝܠܗ. ܐܝܟ ܕܝܠܗ ܒܐܡܪܐ ܓܘ ܐܓܪܬܐ ܕܝܘܚܢܢ، ܒܐܡܪܐ ܗܘ ܕܠܐ ܡܘܕܐ ܕܝܫܘܥ ܡܫܝܚܐ ܐܬܝܐ ܝܠܗ ܒܦܓܪܐ، ܒܐܡܪܐ ܝܠܗ antichrist. ܒܐܡܪܐ ܗܘ ܕܠܐ ܗܡܢ ܝܠܗ ܒܪܘܢܐ ܕܐܠܗܐ ܐܬܝܐ ܝܠܗ ܫܩܝܠܐ ܦܓܪܐ، ܝܠܗ antichrist. ܐܢܝ ܝܢܐ antichrist ܐܕܝܘܡ ܝܘܡܐ، ܕܪܩܘܒܠܝܐ ܕܗܡܙܡܢ ܕܐܠܗܐ ܕܝܩܪܐ ܠܗ ܓܢܗ ܡܗܘܡܢ̈ܐ ܘܝܦܪܡܝ، ܝܥܒܕܝ ܠܗ ܓܢܗ ܦܪܡܝܢ̈ܐ. ܐܚܘܢܘ̈ܬܝ، ܐܠܐ ܡܘܕܚ ܘܕܥܪܚ ܠܥܕܬܢ ܐܝ ܕܦܠܛ ܠܢ ܡܢܗ ܕܩܘܒܠܐ ܠܢ ܡܝܬ ܫܠܝܚ̈ܐ، ܘܫܪܟܚ ܗܘ ܗܝܡܢܘܬܐ، ܒܐܡܪܐ ܗܝܡܢܘܬܐ ܦܝܫܠܗ ܣܘܦܝܬܐ ܚܕ ܓܗܐ ܒܡܢܝ؟ ܒܩܕܝܫ̈ܐ. ܠܐ ܦܝܫܠܗ ܣܘܦܝܬܐ ܚܕ ܓܗܐ ܘܬܪܝ ܓܗ̈ܐ. ܠܐ، ܐܢܐ ܐܕܝܘܡ ܝܘܡܐ ܩܡ ܠܝ ܓܘ ܥܕܬܐ ܕܡܕܢܚܐ، ܚܪܬܐ ܐܙܠܢ ܥܒܪܢ ܓܘ ܥܕܬ̈ܐ ܐܚܪ̈ܢܐ. ܗܠܒܬ ܐܗܐ ܠܐ ܝܠܗ subject ܕܝܗ، ܣܒܒ ܐܢܐ ܚܕ ܓܗܐ ܩܘܒܠ ܠܝ ܗܝܡܢܘܬܐ ܠܐ ܝܠܗ ܣܢܝܩܐ. ܒܐܡܪܐ ܝܠܗ ܡܪܝ ܦܘܠܘܣ ܐܢ ܐܬܐ ܠܗ ܚܕ ܐܢܐ، ܐܢ ܐܬܐ ܠܗ ܡܠܐܟܐ، ܝܢ ܐܬܐ ܠܝ ܐܢܐ، ܩܡ ܡܟܪܙܢ ܠܘܟܘܢ ܒܡܢܕܝ ܕܠܐ ܝܠܗ ܗܘ ܡܢܕܝ ܕܩܘܒܠ ܠܘܟܘܢ، ܚܫܒܐ ܡܘܚܪܡܐ. ܐܢ ܐܕܝܘܡ ܝܘܡܐ ܐܢܐ ܩܘܒܠ ܠܝ ܐܗܐ ܝܠܗ ܦܓܪܐ ܘܕܡܐ ܕܡܫܝܚܐ ܫܪܝܪܐܝܬ، ܒܐܬܝܐ ܝܠܗ ܚܕ ܡܢ ܩܡ ܬܪܥܐ ܒܐܡܪܐ ܝܠܗ ܩܐܠܝ، ܐܘܐ ܛܘܦܣܐ ܝܠܗ، ܠܐ ܗܡܢܬ ܡܘܕܝ ܝܠܗ ܐܗܐ. ܒܐܡܪܐ ܦܐܫ ܡܘܚܪܡܐ. ܣܒܒ ܠܐ ܝܠܗ ܗܕܟܐ ܩܘܒܠܐ. ܗܝܡܢܘܬܐ ܕܦܝܫܠܗ ܣܘܦܝܬܐ ܚܕ ܓܗܐ ܒܝܕ ܩܕܝܫ̈ܐ. ܚܕ ܓܗܐ ܦܝܫܠܢ ܒܝܗܒܠܬܐ ܩܐܠܢ ܗܝܡܢܘܬܐ، ܠܐ ܝܠܗ ܣܢܝܩܬܐ ܕܫܡܥܚ ܚܕ ܡܢܕܝ ܐܚܪܢܐ ܙܘܕܐ ܡܢ ܗܕܟ. ܐܗܐ ܝܠܗ ܚܝܠܐ ܕܐܠܗܐ، ܘܡܠܬܐ ܕܝܗ ܕܦܠܚܐ ܒܝܢ ܒܦܓܪܐ ܘܕܡܐ، ܕܒܣܡ ܡܪܥܐ. ܟܡܐ ܓܪܓ ܫܩܠܚ ܝܘܬܪܢܐ. ܡܢ ܗܕܟܐ ܡܐ، ܩܡܘ ܝܠܗ ܡܪܝ، ܐܢ ܝܗܘܐ ܛܘܦܣܐ، ܩܡܘ ܕܐܡܪ ܡܪܝ ܦܘܠܘܣ، ܡܢ ܗܕܟܐ ܓܘܘܟܘܢ ܪܒܐ ܡܪ̈ܥܐ ܘܪܒܐ ܒܕܡܟܐ ܝܢܐ، ܝܥܢܝ ܒܫܢܘܝܐ ܝܢܐ، ܘܪܒܐ ܙܒܘܢ̈ܐ، ܩܡܘ؟ ܐܢ ܝܗܘܐ ܛܘܦܣܐ، ܩܡܘ ܕܐܡܪ ܗܘܐ ܠܗܘܢ ܐܢܝ ܡܪܝ ܦܘܠܘܣ؟ ܒܐܡܪܐ ܣܒܒ ܒܫܩܠܐ ܝܬܘܢ ܡܢܕܝ ܕܠܐ ܝܬܘܢ ܒܝܕܥܝܐ ܡܘ ܝܬܘܢ ܒܫܩܠܐ، ܠܐ ܝܬܘܢ ܚܫܝܚܐ ܐܠܗ. ܐܢ ܝܗܘܐ ܛܘܦܣܐ ܕܐܟܝ ܒܬ ܥܒܕ ܗܘܐ ܐܢܝ ܦܘܠܚܢ̈ܐ ܘܚܝܠܐ ܦܠܛ ܗܘܐ ܡܢ ܕܐܗܐ؟ ܣܒܒ ܛܘܦܣܐ ܠܐ ܓܘܗ ܚܝܠܐ، ܠܐ ܝܠܗ ܫܪܪܐ. ܐܝܢܐ ܐܢ ܝܠܗ ܫܪܪܐ ܡܩܕ. ܐܢ ܝܠܗ ܫܪܪܐ ܒܬ ܛܠܡ. So ܝܠܗ ܫܪܪܐ ܘܝܠܗ ܒܝܗ ܚܝ̈ܐ ܩܐ ܟܠܗ ܒܪܢܫܘܬܐ، ܩܐ ܕܐܢܝ ܕܗܡܢܝ، ܩܐ ܕܐܢܝ ܕܠܐ ܗܡܢܝ ܝܠܗ ܕܝܘܢ. ܡܢ ܗܕܟܐ ܡܢ ܣܒܒ ܠܐ ܗܘܡܢ ܠܗܘܢ ܒܗܡܙܡܢ ܕܡܪܝܐ، ܐܢܝ ܕܩܪܐ ܠܗ ܓܢܗ ܡܗܘܡܢ̈ܐ. ܡܢ ܗܕܝܐ ܘܒܬܪ ܐܚܘܢܘ̈ܬܝ ܓܪܓ ܦܪܡܝܚ ܦܓܪܐ ܘܕܡܐ ܕܡܫܝܚܐ ܗܝܟ ܝܘܡܐ ܠܐ ܝܠܗ ܗܘܝܐ ܛܘܦܣܐ ܘܠܐ ܗܘܐ ܛܘܦܣܐ. ܐܗܐ ܝܠܗ ܫܪܪܐ ܘܕܟܪܐ. ܕܟܪܐ ܕܡܘ؟ ܒܐܡܪܐ ܕܟܪܐ ܕܡܘܬܘܟ ܘܩܝܡܬܘܟ. ܗܐ ܝܐ ܡܪܝ، ܐܗܐ ܝܠܗ ܕܟܪܐ ܕܡܘ؟ ܐܗܐ ܕܐܟܝ ܝܠܗ ܕܡܝܬ؟ ܝܥܢܝ ܟܕ ܒܐܡܪܐ ܝܠܗ ܛܘܦܣܐ، ܝܥܢܝ pretty much، ܗܐ، ܛܘܦܣܐ ܕܗܘ ܡܘܬܐ ܘܩܝܡܬܐ، ܠܐ ܝܠܗ ܛܘܦܣܐ ܕܝܥܢܝ ܫܪܪܐ ܥܒܝܕܘ، ܒܠܟܐ ܠܐ ܝܠܗ ܥܒܝܕܘ ܙܐ. ܚܣ ܠܝ. ܘܐܝܟ ܕܐܡܪܘܟ، ܘܐܝܟ ܡܐܟ ܡܫܠܡܢ̈ܐ ܕܐܡܪܝ شبه لهم. ܦܝܫܠܗ ܡܕܘܡܝܐ ܩܐܠܗ إنه ܐܘܐ ܝܠܗ ܕܘܡܝܐ ܕܝܗ، ܝܥܢܝ ܠܐ ܝܠܗ ܫܪܪܐ. ܚܣ ܠܝ ܝܐ ܡܪܢ، ܐܠܐ ܗܡܘܢܐ ܝܘܚ ܕܐܢܬ ܒܪܘܢܐ ܕܐܠܗܐ ܐܬܐ ܠܘܟ، ܠܒܫ ܠܘܟ ܦܓܪܐ ܐܢܫܝܐ ܘܣܩ ܠܘܟ ܥܠ ܩܝܣܐ ܙܩܝܦܐ ܘܡܝܬ ܠܘܟ، ܩܘܒܠ ܠܘܟ ܚܫ̈ܐ ܘܦܝܫ ܠܘܟ ܩܒܝܪܐ ܘܩܡ ܠܘܟ ܝܘܡܐ ܕܬܠܬܐ ܒܘܬ ܚܛܪ ܟܠܗ ܒܪܢܫܘܬܐ. ܕܡܣܩܢܬ ܠܗ ܐܗܐ ܟܝܢܐ ܐܢܫܝܐ ܚܕܐ ܓܗܐ ܐܚܪܬܐ ܡܬܬ ܠܗ ܡܢ ܝܡܝܢܐ ܕܒܒܐ. ܐܗܐ ܟܝܢܐ ܐܢܫܝܐ ܕܩܡ ܦܠܛ ܠܗ ܣܛܢܐ ܡܢ ܦܪܕܝܣܐ ܘܩܡ ܥܠܕܝ ܠܗ ܩܐ ܐܕܡ، ܩܡ ܡܕܥܪܬ ܠܗ ܐܢܬ ܒܚܘܒܐ ܕܝܘܟ ܘܡܟܝܟܘܬܘܟ. ܩܐ ܒܪܝܟܐ ܘܝܩܝܪܐ ܘܣܓܝܕܐ ܫܡܘܟ ܝܐ ܡܪܝ، ܥܠ ܡܘܗܒܬܐ ܕܩܡ ܝܗܒܬ ܠܢ. ܚܪܬܐ ܒܚܙܝܐ ܝܘܚ ܒܐܡܪܐ ܝܠܗ، ܒܐܬܝܐ ܝܠܗ ܒܬܪܗ، ܒܐܡܪܐ ܝܠܗ ܢܐܬܐ ܡܪܝ ܪܘܚܐ ܩܕܝܫܐ. ܒܐܡܪܐ ܝܠܗ ܡܪܝ ܦܘܠܘܣ ܥܠ ܕܗܝ ܕܢܐܬܐ ܡܪܝ ܚܕ ܡܢܕܝ ܪܒܐ ܫܦܝܪܐ. ܒܐܡܪܐ ܝܠܗ ܟܠ ܡܢܕܝ، ܙܐ ܡܘ ܝܠܗ ܒܐܡܪܐ ܓܘ 1 ܛܝܡܬܐܘܣ ܩܦܠܐܘܢ ܕ4، 4. ܒܐܡܪܐ ܣܒܒ ܛܒܐ ܝܠܗ ܟܠ ܡܢܕܝ ܕܐܠܗܐ، ܟܠ ܡܢܕܝ ܕܐܠܗܐ. ܡܘܕܝ ܒܐܡܪܐ ܝܠܗ؟ ܕܒܪܐ ܠܗ، ܗܐ. ܟܠ ܡܢܕܝ ܕܐܠܗܐ ܕܒܪܐ ܠܗ. ܕܠܝܬ ܡܢܕܝ ܡܘܣܠܝܐ ܐܢ ܦܐܫ ܩܘܒܠܐ ܒܫܟܪܬܐ. ܣܒܒ ܡܩܘܕܫܐ ܝܠܗ ܒܗܡܙܡܢ ܕܐܠܗܐ ܘܒܨܠܘܬܐ. ܐܝܐ ܐܘܐ ܓܪܓܐ ܝܠܗ ܡܠܝܢܐ ܕܝܗܒܠܢ ܟܠܗ ܦܪܡܝܬܐ ܕܢܐܬܐ ܡܪܝ، ܐܬܝܐ ܝܐ ܡܪܝ ܪܘܚܘܟ ܩܕܝܫܐ. ܝܥܢܝ تأتي يا رب روحك القدوس ويحل على قربان عبيدك. ܐܬܝܐ ܝܐ ܡܪܝ ܪܘܚܘܟ ܩܕܝܫܐ ܘܫܪܝܐ ܥܠ ܩܘܪܒܢܐ ܗܢܐ ܕܥܒܕܝܟ. ܡܘ ܥܒܕܐ ܠܗ؟ ܒܐܡܪܐ ܘܢܒܪܟܝ ܘܢܩܕܫܝ ܘܢܗܘܐ ܠܢ ܚܘܣܝܐ ܕܚܘܒܐ. ܒܣ ܐܢܝ ܬܪܝ ܚܒܪ̈ܢܐ ܒܥܝܢ ܐܢܐ ܕܒܩܢ. ܘܢܒܪܟܝ ܘܢܩܕܫܝ. ܡܘܕܝ ܝܠܗ، ܡܘ ܛܘܦܣܐ ܝܠܗ ܗܘ ܕܒܪܟ؟ ܝܠܗ ܪܘܚܐ ܕܐܠܗܐ ܒܬܪ ܕܝܠܗ ܒܨܠܝܐ ܝܠܗ ܕܐܟܝ ܝܠܗ ܛܘܦܣܐ ܐܚܪܢܐ؟ ܝܥܢܝ ܐܢ ܐܡܪܬ ܠܝ ܝܠܗ ܛܘܦܣܐ، ܝܥܢܝ ܪܘܚܐ ܕܐܠܗܐ ܠܐ ܝܠܗ ܨܠܝܬܐ ܐܠܗ. ܣܒܒ ܠܐ ܝܠܗ ܫܪܪܐ. ܘܐܘ ܕܝܠܗ ܒܐܡܪܐ ܢܐܬܐ ܡܪܝ، ܐܬܝܐ ܝܐ ܡܪܝ ܪܘܚܘܟ. ܣܒܒ ܒܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܛܝܡܬܐܘܣ 1 ܩܦܠܐܘܢ ܕ4، 4، ܒܐܡܪܐ ܣܒܒ ܛܒܐ ܝܠܗ ܟܠ ܡܢܕܝ ܕܐܠܗܐ ܕܒܪܐ ܠܗ، ܘܠܝܬ ܡܢܕܝ ܡܘܣܠܝܐ ܝܢܐ ܐܢ ܦܐܫ ܡܘܕܝ؟ ܩܘܒܠܐ ܒܫܟܪܬܐ. ܘܐܚܢܢ ܒܚܙܝܐ ܝܬܘܢ ܟܠܗ ܨܠܘܬܐ ܕܝܢ ܝܢܐ ܫܟܪܬܐ ܘܦܪܦܠܬܐ. ܘܚܪܬܐ ܣܒܒ ܡܩܘܕܫܐ ܝܠܗ ܒܗܡܙܡܢ ܕܐܠܗܐ ܘܒܨܠܘܬܐ. ܡܘ ܝܠܗ ܥܒܕܐ ܟܗܢܐ؟ ܕܘܠܗ ܨܠܘܝܐ ܒܛܠܒܐ، ܚܪܬܐ ܫܟܘܪܐ ܝܠܗ. ܒܬܪ ܕܝܠܗ ܫܟܘܪܐ، ܒܕܐܝܐ ܫܟܪܬܐ ܕܝܗ ܦܝܫܐ ܝܠܗ ܡܩܘܕܫܐ. ܕܒܚܙܝܬܘܢ ܚܪܬܐ ܓܘ ܚܬܡܬܐ ܕܩܢܘܢܐ، ܒܐܡܪܐ ܝܠܗ ܟܕ ܡܣܩܝܢܢ ܬܫܒܘܚܬܐ ܘܐܝܩܪܐ، ܒܬܪ ܕܫܝܕ ܠܗ ܪܘܚܐ ܕܩܘܕܫܐ ܨܠܝܐ، ܐܝ ܕܡܘ ܒܨܠܝܐ؟ ܪܘܚܐ ܕܩܘܕܫܐ ܒܨܠܝܐ ܒܪܟܐ ܠܗ ܘܫܚܠܦܐ ܠܗ، ܝܗܒܐ ܠܗ ܚܝ̈ܐ، ܣܒܒ ܪܘܚܐ ܕܩܘܕܫܐ ܝܗܒܐ ܚܝ̈ܐ. ܒܡܘ؟ ܒܗܡܙܡܢ ܕܡܪܝܐ. ܐܝܟ ܕܪܘܚܐ ܕܩܘܕܫܐ ܨܠܐ ܠܗ ܥܠ ܡܪܝܡ، ܡܘ ܐܡܝܪܗ ܡܠܐܟܐ ܩܐܠܗ؟ ܫܠܡܐ ܠܟܝ ܡܪܝܡ، ܒܪܝܟܬܐ ܝܘܬ ܓܘ ܒܟܬܬ̈ܐ، ܘܒܪܝܟܬܐ ܝܠܗ ܛܥܘܢܬܐ ܕܟܣܟܝ، ܒܪܝܟܬܐ ܝܠܗ ܛܥܘܢܬܐ ܕܟܣܟܝ. ܘܐܚܢܢ ܒܛܠܒܐ ܟܠ ܚܕ ܦܐܫ ܡܒܘܪܟܐ ܗܪ exactly ܐܝܟ ܗܡܙܡܢ ܕܡܪܝܐ ܕܡܘܬܒܐ ܠܗ ܥܠ ܦܘܡܐ ܕܓܒܪܝܠ ܐܝ ܨܠܐ ܠܗ. ܨܠܝܐ ܪܘܚܐ ܕܩܘܕܫܐ ܒܪܟܐ ܠܗ ܩܕܡܝܬܐ ܗܝ ܓܒܠܬܐ، ܝܗܒܐ ܠܗ ܚܝ̈ܐ. ܘܚܪܬܐ ܒܩܕܫܐ ܠܗ ܒܕܡܘ؟ ܒܕܡܘ ܦܝܫ ܠܗ ܡܩܘܕܫܬܐ ܡܪܝ ܒܥܬ ܡܪܬܝ ܡܪܝܡ؟ ܒܡܠܬܐ ܕܐܠܗܐ ܕܫܪܐ ܠܗ ܓܘܗ. ܩܡ ܒܪܟܐ ܠܗ ܪܘܚܐ ܕܩܘܕܫܐ، ܩܡ ܓܘܠܐ ܠܗ ܦܓܪܐ، ܘܫܪܐ ܠܗ ܡܠܬܐ ܕܐܠܗܐ ܓܘ ܕܗܝ ܕܘܟܬܐ ܕܗܣ ܦܝܫ ܠܗ ܡܩܘܕܫܐ. ܡܠܬܐ ܕܐܠܗܐ ܫܩܠ ܠܗ ܦܓܪܐ ܡܢ ܡܪܝܡ ܒܬܘܠܬܐ ܘܩܕܝܫܬܐ. ܒܪܘܢܐ ܕܐܠܗܐ ܩܡ ܩܪܝ ܠܗ ܒܪܘܢܐ ܕܥܠܝܐ ܒܬܪ ܪܘܚܐ ܕܩܘܕܫܐ ܘܗܡܙܡܢ ܕܐܠܗܐ. ܫܪܐ ܠܗ ܓܘ ܡܪܝ ܒܥܬ ܡܪܬܝ ܡܪܝܡ ܘܨܠܐ ܠܗ ܘܓܒܠ ܠܗ ܦܓܪܐ ܡܢܗ. ܩܐ ܡܠܬܐ ܕܐܠܗܐ ܫܪܝܐ ܘܩܡ ܩܪܝ ܠܗ ܒܪܘܢܐ ܕܐܠܗܐ، ܒܪܘܢܐ ܕܥܠܝܐ، ܩܕܝܫܐ. ܐܢܝ ܟܠ ܫܡܐ ܩܡ ܡܬܒ ܠܗ، ܩܡ ܩܪܝ ܠܗ ܒܕܐܢܝ ܣܒܒ ܐܠܗܐ ܝܠܗ ܗܘ ܕܝܠܗ ܬܡܐ. ܗܘ ܡܢܕܝ ܕܝܗܘܐ ܒܛܢܬܐ ܒܝܗ ܡܪܝܡ، ܝܠܗ ܡܪܢ ܘܐܠܗܢ، ܡܠܬܐ ܕܐܠܗܐ، ܒܪܘܢܐ ܕܐܠܗܐ ܝܗܘܐ ܒܛܢܬܐ. ܟܡܐ ܒܘܫ ܪܒܐ ܐܗܐ ܪܙܐ ܩܕܝܫܐ ܕܗܡܙܡ ܘܒܗܪܢ ܘܒܣܡ ܩܐ ܕܐܢܝ ܕܐܬܝ ܫܩܠܝ ܠܗ ܒܗܝܡܢܘܬܐ. ܘܢܒܪܟܝ ܩܡܘ؟ ܣܒܒ ܪܘܚܐ ܕܩܘܕܫܐ ܒܬ ܐܬܝܐ ܒܪܟܐ ܠܗ. ܐܝ ܪܘܚܐ ܕܩܘܕܫܐ ܡܪܝܐ ܐܬܝܐ، ܐܡܪܐ ܝܠܗ ܡܪܝ ܢܪܣܝ، ܪܦܪܦܐ ܥܠ ܕܐܗܐ ܩܘܪܒܢܐ ܐܝܟ ܕܝܗܘܐ ܪܦܪܘܦܐ ܥܠ ܦܬ ܡܝ̈ܐ ܓܘ ܒܪܝܬܐ. ܘܚܪܬܐ ܘܡܩܕܫܝ ܘܒܡܠܬܐ ܕܐܠܗܐ ܟܠ ܡܢܕܝ ܦܐܫ ܡܩܘܕܫܐ. ܐܝܟ ܕܫܡܥ ܠܢ ܗܡܙܡܢ ܕܡܪܝ ܦܘܠܘܣ ܐܡܪܐ ܣܒܒ ܡܩܘܕܫܐ ܝܠܗ ܒܗܡܙܡܢ ܕܐܠܗܐ ܘܒܨܠܘܬܐ. ܐܚܪܢܐ ܠܐ ܝܠܗ ܛܘܦܣܐ ܐܚܘܢܘ̈ܬܝ. ܡܚܙܐ ܠܗ ܟܐ ܝܠܗ ܛܘܦܣܐ ܠܐܟܐ. ܪܘܚܐ ܕܩܘܕܫܐ ܘܡܠܬܐ ܕܐܠܗܐ ܫܪܐ ܠܗ ܥܠ ܕܗܘ ܩܘܪܒܢܐ ܕܝܠܗ ܬܡܐ، ܦܪܩܐ ܝܠܗ ܐܚܪܢܐ. ܗܘܝܐ ܝܠܗ ܠܚܡܐ ܕܚܝ̈ܐ، ܠܚܡܐ ܕܫܪܪܐ ܘܕܡܐ ܕܫܪܪܐ. ܝܗܒܠ ܚܝܠܐ، ܝܗܒܠ ܒܣܡܬܐ، ܝܗܒܠ ܦܘܚܠܐ، ܝܗܒܠ ܒܗܪܢܬܐ، ܝܗܒܠ ܚܕܘܬܐ ܒܪܘܚܐ ܕܩܘܕܫܐ. ܟܐ ܝܠܗ ܛܘܦܣܐ ܠܐܟܐ ܐܚܘܢܘ̈ܬܝ؟ ܐܚܬܘܢ ܡܘܪܘܢ ܠܝ. ܐܝ ܕܝܢܚ ܐܝܟ ܐܢܫ̈ܐ ܫܪܝܪ̈ܐ، ولو ܒܪܢܫܐ ܕܐܝܢ، ܕܝܘܢ ܕܒܪܢܫܐ ܘܣܗܕܘܬܐ ܕܒܪܢܫܐ، ܐܝܟ ܕܐܡܝܪܗ ܡܪܢ ܠܐ ܫܩܠܢ ܣܗܕܘܬܐ ܡܢ ܒܪܢܫܐ. ܐܝܢܐ ܐܢܫ̈ܐ ܡܗܘܡܢ̈ܐ ܕܝܢܝ، ܘܐܢܫ̈ܐ ܕܝܢܐ ܪܘܚܢܝ̈ܐ، ܚܟܡܝ ܒܟܠ ܡܢܕܝ ܝܠܗ ܪܘܚܢܝܐ، ܘܝܕܥܝ ܡܘܕܝ ܝܠܗ ܫܪܪܐ ܩܡ ܐܠܗܐ، ܘܡܘܕܝ ܝܠܗ ܡܢܕܝ ܥܠܕܝܢܐ. ܐܗܐ ܦܝܫܠܗ ܡܒܘܪܟܐ ܒܚܝܠܐ ܕܪܘܚܐ ܕܩܘܕܫܐ ܘܡܩܘܕܫܐ ܒܡܠܬܐ ܕܐܠܗܐ. ܢܗܘܐ ܠܢ ܡܪܝ، ܗܘܐ ܐܠܢ ܝܐ ܡܪܝܐ ܡܘܕܝ؟ ܠܚܘܣܝܐ ܕܚܘܒ̈ܐ ܘܫܘܒܩܢܐ ܕܚܛܗ̈ܐ. ܚܘܣܝܐ ܕܚܘܒ̈ܐ ܝܐ ܡܪܝܐ ܐܚܢܢ ܕܝܘܚ ܚܛܝ̈ܐ ܐܠܘܟ. ܘܫܘܒܩܢܐ ܕܚܛܝܬ̈ܐ، ܝܐ ܡܪܝ ܕܝܘܚ ܒܚܛܝܐ ܚܕ ܠܗܘ ܐܚܪܢܐ ܘܒܚܠܐ ܚܕ ܗܘ ܐܚܪܢܐ ܟܠ ܝܘܡ. ܘܠܣܒܪܐ ܗܝܒܝ، ܩܡܘ؟ ܣܒܒ ܐܚܢܢ ܒܫܩܠܐ ܝܘܚ ܐܢܝ، ܝܐ ܡܪܝ ܕܒܥܝܚ ܠܘܟ ܥܒܕܘܟ ܐܢܝ ܚܪܬܐ ܘܗܡܘܢܐ ܝܘܚ. ܐܗܐ ܡܢܕܝ ܝܠܗ ܫܪܝܪܐ، ܩܡܘ؟ ܝܠܗ ܗܝܒܝ ܕܩܝܡܬܐ ܡܢ ܒܝܬ ܡܝ̈ܬܐ ܘܠܚܝ̈ܐ ܚܕܬܐ ܒܡܠܟܘܬܐ ܕܫܡܝܐ. ܐܡܝܢ. ܥܡ ܟܠ ܕܫܦܪ ܩܡܘܟ. ܘܠܐ ܐܦܝ ܟܠܗ ܡܕܒܪܢܘܬܐ، ܐܗܐ ܡܕܒܪܢܘܬܐ ܬܓܒܪܬܐ ܐܠܗܝܬܐ ܡܢ ܩܕܡܝܬܐ، ܓܘܪܬܐ ܘܬܡܝܗܬܐ ܕܥܒܝܕܐ ܠܘܟ ܠܟܣܠܢ، ܝܐ ܡܪܝ، ܢܘܕܐ ܠܟ، ܫܟܪܚ ܠܘܟ ܘܫܒܚܚ ܠܘܟ ܕܠܐ ܟܠܝܬܐ ܒܥܕܬܘܟ ܕܦܪܩܬܐ ܝܠܗ ܒܕܡܘ، ܒܕܡܘܟ ܝܩܝܪܐ، ܒܕܡܐ ܝܩܝܪܐ ܕܡܢܝ؟ ܕܡܫܝܚܘܟ ܝܐ ܒܒܐ. ܐܚܢܢ ܒܕܐܢܝ ܝܘܚ ܦܪܝܩܐ ܝܐ ܒܪܘܢܐ. ܕܡܘܟ ܩܕܝܫܐ ܘܦܓܪܘܟ. ܚܩܪܐ ܠܒܒܘܟ ܒܝܗܒܚ، ܘܪܘܚܐ ܕܩܘܕܫܐ ܡܩܕܫܢܐ. ܟܡܐ ܛܒܐ ܝܠܗ ܐܢܝ ܒܘܪܟܝܬ̈ܐ ܕܝܘܚ ܩܒܘܠܐ. ܠܐ ܝܠܗ ܚܙܝܐ ܝܬܘܢ ܟܡܐ ܓܘܪܐ ܝܢܐ ܐܢܝ ܡܘܗܒ̈ܬܐ ܕܝܘܚ ܒܫܩܠܐ ܠܐܟܐ؟ ܟܡܐ ܛܒܐ ܝܢܐ ܩܡ ܐܠܗܐ. ܐܝܟ ܕܐܡܝܪܢ، ܚܙܝܐ ܝܬܘܢ ܒܘܪܟܝܬ̈ܐ ܓܘ ܒܘܪܟܬܐ ܘܩܕܫܬܐ. ܦܝܫܚ ܡܒܘܪܟܐ ܘܦܝܫܚ ܡܩܘܕܫܐ. ܡܒܘܪܟܐ. ܠܐ ܒܒܪܟܬܐ ܕܒܪܢܫܐ، ܒܒܪܟܬܐ ܕܪܘܚܐ ܕܩܘܕܫܐ. ܘܡܩܘܕܫܐ. ܠܐ ܒܩܕܝܫܘܬܐ ܕܒܪܢܫܐ، ܐܠܐ ܒܩܕܝܫܘܬܐ ܕܡܠܬܐ ܕܐܠܗܐ ܐܝ ܕܡܩܕܫܐ، ܕܝܗܘܚ ܩܕܝܫ̈ܐ. نتقدس ܝܐ ܡܪܝ ܫܡܟ. ܕܐܟܝ نتقدس؟ نتقدس ܝܥܢܝ ܒܡܠܬܐ ܕܝܘܟ ܐܝ ܡܩܕܫܐ ܠܢ. ܕܗܘܚ ܩܕܝܫ̈ܐ. ܘܡܪܝܐ ܐܠܗܐ ܒܐܡܪܐ ܗܘܝܡܘܢ ܩܕܝܫ̈ܐ ܐܝܟ ܕܝܘܢ ܐܢܐ ܩܕܝܫܐ. ܒܐܡܪܐ ܣܒܒ ܕܠܐ ܫܠܡܐ ܘܩܕܝܫܘܬܐ ܗܝܟ ܚܕ ܠܐ ܚܙܐ ܠܦܬܝ. ܠܐ ܠܕܝܚ ܓܢܬܢ. ܕܠܐ ܫܠܡܐ ܘܩܕܝܫܘܬܐ ܗܝܟ ܚܕ ܠܐ. ܘܩܕܝܫܘܬܐ ܠܐ ܐܬܝܐ ܡܢ ܒܪܢܫܐ. ܩܕܝܫܘܬܐ ܐܬܝܐ ܡܢ ܕܗܘ ܕܝܠܗ ܩܕܝܫܐ، ܡܢ ܒܒܐ ܕܢܗܝܪ̈ܐ، ܗܘ ܕܝܠܗ ܒܗܪܐ، ܕܒܗܪܢ ܠܢ، ܕܗܘ ܡܩܕܫ ܠܢ. ܬܡܐ ܐܬܝܐ ܩܕܝܫܘܬܐ ܐܚܘܢܘ̈ܬܝ. ܢܐ ܡܪܝ ܐܬܝܐ ܝܐ ܡܪܝ، ܓܪܓ ܐܡܪܚ ܠܗ ܐܚܢܢ ܓܘ ܚܝܘܬܐ، ܐܬܝܐ ܝܐ ܡܪܝ ܪܘܚܘܟ ܘܡܠܝܐ ܠܢ ܗܡܫܐ. ܡܘ ܥܒܕܐ ܠܢ ܐܗܐ ܪܘܚܘܟ؟ ܒܪܟܐ ܠܢ ܘܡܩܕܫܐ ܠܢ. ܝܕܥܐ ܡܪܢ ܦܓܪܢܐ ܝܘܚ، ܡܢ ܗܕܟܐ ܩܡ ܝܗܒ ܠܢ ܦܓܪܐ ܘܕܡܐ ܩܕ ܗܡܫܐ ܗܘܐ ܓܘܢ، ܩܕ ܗܡܫܐ ܗܘܐ ܒܗܪܢܐ ܐܗܐ ܦܓܪܢ ܘܒܣܡ ܠܗ ܓܢܢ ܕܝܠܗ ܕܘܪܒܢܬܐ ܒܚܛܝܬ̈ܐ ܘܫܗܘܬܝܬ̈ܐ، ܘܒܪܟ ܠܢ ܓܘ ܚܝܘܬܢ ܕܗܘܚ ܡܒܘܪܟܐ. ܐܝܟ ܕܝܠܗ ܒܐܡܪܐ ܡܪܝܐ ܐܠܗܐ ܩܐ ܐܒܪܗܡ، ܒܪܟܢܘܟ ܒܬ ܒܪܟܢ ܘܠܝܛܢܘܟ ܒܬ ܠܝܛܢ. ܘܐܚܢܢ ܐܕܝܘܡ ܝܘܡܐ ܒܪܘܟܐ ܝܘܚ ܠܫܡܐ ܕܐܠܗܐ ܒܒܐ ܒܡܪܢ ܝܫܘܥ ܡܫܝܚܐ ܩܡ ܝܗܒ ܠܢ ܐܗܐ ܦܘܪܩܢܐ. ܘܠܕܐܝܐ ܡܠܬܐ، ܠܕܐܗܐ ܠܚܡܐ ܕܚܝ̈ܐ، ܩܪܚ ܠܗ ܠܚܡܐ ܫܡܝܢܐ ܝܠܗ ܐܗܐ، ܠܐ ܝܠܗ ܠܚܡܐ ܥܝܕܝܐ ܕܐܟܠܬ ܠܗ ܓܘ ܒܝܬܐ، ܕܐܟܠܬ ܠܗ ܒܫܪܒܐ. ܕܚܕܟܡܐ ܐܢܫ̈ܐ ܠܐ ܝܢܐ ܒܝܕܥܝܐ ܡܘܕܝ. ܗܡܢܝܬܘܢ ܐܚܘܢܘ̈ܬܝ، ܗܘ ܕܫܩܠ ܠܗ ܒܗܝܡܢܘܬܐ ܡܘܕܝ ܡܪܥܐ ܐܝܬ ܒܝܗ، ܐܢ ܝܠܗ ܪܘܚܢܝܐ ܦܓܪܢܝܐ، ܒܬ ܚܝܐ. ܡܢܝ ܝܠܗ ܐܬܝܐ ܗܠ ܐܕܝܐ ܟܣ ܡܪܝܐ ܐܠܗܐ، ܒܚܫܒܐ ܝܬܘܢ ܡܘܕܥܪܐ ܝܠܗ ܡܪܝܐ ܣܦܝܩܐ؟ ܡܪܢ ܐܡܝܪܗ ܗܘ ܕܐܬܐ ܟܣܠܝ ܠܐ ܦܠܛܢ ܩܡ ܬܪܥܐ. ܗܩܢܘܟܘܢ ܩܨܬ. ܐܝܐ ܩܨܬ ܕܘܙܘܬܐ ܝܠܗ. ܚܕ ܦܪܨܘܦܐ ܐܝܬ ܗܘܐ ܠܗ cancer ܓܘ ܚܝܘܬܗ. ܘܐܗܐ ܢܦܠ ܠܗ ܐܝܡܢ ܥܕܢܐ ܕܝܪܚܐ ܐܚܪܝܐ ܝܗܘܐ ܕܥܐܕܐ ܕܡܘܠܕܐ. ܫܘܪܐ ܠܗ ܐܗܐ ܦܪܨܘܦܐ، ܝܕܥܝܬܘܢ ܥܕܢܐ ܕcancer ܫܪܐ ܡܚܝܐ chemo. ܟܠ ܗܘ ܟܘܣ ܢܦܠ ܠܗ، ܐܗܘܠܐ ܕܟܪܘ ܠܗܘܢ. Cells ܕܝܗ ܨܠܝ ܠܗܘܢ، ܣܒܒ ܝܗܘܐ ܪܒܐ ܡܙܕܝܢܐ، ܡܨܐ ܫܩܠ infection. ܗܘܐ ܠܗ ܥܕܢܐ ܕܥܐܕܐ، ܬܘܚܡܢܗ ܩܐ ܓܢܗ ܡܢܕܝ ܒܥܝ ܩܐ ܡܪܢ ܗܘ ܦܪܨܘܦܐ. ܗܡ ܒܩܪܝ ܠܗ. ܐܡܝܪܗ ܒܬ ܐܬܝܬ ܠܥܐܕܐ، ܣܒܒ ܗܕܝܐ ܐܢܬ chemo ܐܝܬ ܐܠܘܟ ܘcells ܕܝܘܟ ܪܒܐ ܟܘܦܐ ܝܢܐ. ܐܝܢܐ ܗܘ ܦܪܨܘܦܐ ܓܘܘܒ ܠܗ ܘܐܡܝܪܗ ܒܗܝܡܢܘܬܐ، ܐܡܝܪܗ ܡܢܝ ܝܠܗ ܐܬܝܐ ܗܠ ܐܕܝܘܡ ܝܘܡܐ ܟܣ ܡܪܢ ܘܡܝܬܐ ܝܠܗ؟ ܐܢ ܐܕܝܘܡ ܝܘܡܐ ܐܢܐ ܐܬܢ ܠܥܘܡܪܐ، ܫܩܠܢ ܦܓܪܐ ܘܕܡܐ ܕܡܫܝܚܐ ܘܡܝܬܢ، ܝܥܢܝ ܫܩܠܢ infection ܡܢ ܟܠ ܐܝ ܕܘܟܬܐ، ܡܐ ܛܒܐ ܡܐ ܫܦܝܪܐ، ܚܕ ܡܢܕܝ ܛܒܐ ܐܢܐ ܚܫ ܠܝ ܘܝܗܒ ܠܝ ܣܗܕܘܬܐ ܒܘܬ ܚܛܪ ܡܫܝܚܐ. ܝܥܢܝ ܠܐ ܬܘܚܡܢܝ ܒܓܢܝ ܡܝܬܢ ܝܢ ܠܐ ܡܝܬܢ. ܠܐ ܬܘܚܡܢܝ ܫܩܠܢ ܐܝ virus ܝܢ infection ܡܢ ܚܕ ܕܘܟܬܐ. ܐܠܐ ܕܝܠܝ ܒܐܬܝܢ ܟܣ ܦܓܪܐ ܕܝܗܒܠ ܚܝ̈ܐ، ܘܕܡܐ ܕܝܗܒܠ ܦܘܚܠܐ ܘܒܣܡܬܐ ܩܐ ܕܐܗܐ ܦܓܪܢ ܡܚܝܠܐ. ܐܬܐ ܠܗ ܐܗܐ ܦܪܨܘܦܐ. ܘܟܠܗ ܐܡܝܪܗ ܩܐܠܗ ܠܐ ܐܙܠܬ. ܣܒܒ ܠܐ ܝܠܗ ܨܦܝܝ ܩܐܠܘܟ، ܐܠܐ ܐܬܐ ܠܗ ܒܗܝܡܢܘܬܐ. ܥܠ ܗܡܙܡܢ ܕܡܪܢ ܐܡܝܪܗ ܗܝܟ ܚܕ ܠܐ ܐܬܐ ܟܣܠܝ ܘܦܠܛ ܣܦܝܩܐ، ܘܗܝܟ ܚܕ ܗܘ ܕܐܬܐ ܟܣܠܝ ܠܐ ܦܠܛܢ ܡܢ ܩܡ ܬܪܥܐ. ܐܢܐ ܝܘܢ ܚܝ̈ܐ، ܡܪܢ ܐܡܝܪܗ. ܐܗܐ ܝܗܘܐ ܗܝܡܢܘܬܐ ܕܗܘ ܦܪܨܘܦܐ، ܐܬܐ ܠܗ ܟܣ ܚܝ̈ܐ. ܘܚܝܐ ܠܗ ܘܩܡ ܒܣܡ ܠܗ ܡܪܢ. ܣܒܒ ܫܩܠ ܠܗ ܦܓܪܐ ܡܢ ܦܓܪܗ ܘܕܡܐ ܡܢ ܕܡܗ. ܐܚܪܢܐ ܡܘܕܝ ܡܪܥܐ ܒܟܠܐ؟ ܒܕܐܗܐ ܚܘܒܐ ܐܠܗܝܐ ܕܝܠܗ ܓܘ ܕܗܘ ܡܪܢ ܝܫܘܥ ܡܫܝܚܐ، ܫܘܪܟ ܠܗ ܐܘܦ ܗܘ ܓܘܗ، ܡܘܩܕ ܠܗ ܠܚܛܝܬ̈ܐ ܘܠܟܠ ܡܪܥܐ ܕܝܗ، ܘܦܝܫ ܠܗ ܚܩܝܪܐ ܫܡܐ ܕܡܪܢ ܒܝܗ. ܘܚܙܐ ܠܗܘܢ ܐܢܝ ܐܢܫ̈ܐ ܕܐܟܝ ܐܗܐ ܦܪܨܘܦܐ ܩܐ Christmas ܟܘܣܐ ܠܝܬ ܗܘܐ ܠܗ، ܕܝܗܘܐ which is ܥܐܕܐ ܕܡܘܠܕܐ، ܟܠܗ ܟܘܣܐ ܢܬܝܪܐ ܝܗܘܐ ܘܡܨܬܐ، ܩܐ ܥܐܕܐ ܕܩܝܡܬܐ ܟܠܗ ܗܝ ܕܩܢܐ ܩܝܡܐ، ܦܪܨܘܦܐ ܟܠܗ ܡܨܬܐ ܩܝܡܬܐ. ܐܗܐ ܝܠܗ ܠܚܡܐ ܕܚܝ̈ܐ ܐܚܘܢܘ̈ܬܝ، ܩܪܒܢܘܢ ܡܢܗ ܒܗܝܡܢܘܬܐ. ܐܗܐ ܝܠܗ ܕܝܗܒܠܘܟܘܢ ܚܝ̈ܐ ܩܐ ܓܢܐ ܘܦܓܪܐ ܘܪܘܚܐ. ܕܐܟܝ ܡܨܚ ܡܟܠܚ ܠܗ ܐܕܝܘܡ ܝܘܡܐ؟ ܚܪܬܐ، ܐܝܐ ܒܕ ܐܡܪܗ ܟܗܢܐ، ܚܪܬܐ ܒܚܪܬܐ ܒܐܡܪܐ ܬܪܝ ܓܗ̈ܐ ܒܬܢܝ ܠܗ: ܦܘܡܐ ܦܬܝܚܐ ܘܒܦܐ ܓܠܝܬܐ، ܦܘܡܐ ܦܬܝܚܐ ܘܒܦܐ ܓܠܝܬܐ. ܐܝܐ ܕܝܠܗ ܪܓܫܬܐ ܕܟܗܢܐ، ܒܬܪ ܕܝܠܗ ܒܫܕܪܐ ܪܘܚܐ ܕܩܘܕܫܐ ܥܠ ܕܐܗܐ ܛܝܒܘܬܐ ܘܥܠ ܕܐܗܐ ܒܒܪܘܬܐ ܘܚܬܪܓܡܘܬܐ ܒܡܪܝܐ ܐܠܗܐ ܫܕܪܗ ܪܘܚܐ، ܠܐ ܐܚܟܝ ܒܘܬ ܚܛܪܗ، ܒܘܬ ܚܛܪ ܕܐܢܝ ܕܝܢܐ ܐܬܝܐ ܒܨܠܘܬܐ ܕܟܠܗ ܐܢܝ. ܡܢ ܗܕܟܐ ܒܕܗܝ ܥܕܢܐ ܕܝܠܗ ܨܠܝܐ ܪܘܚܐ ܕܩܘܕܫܐ ܥܠ ܕܐܗܐ، ܒܐܡܪܐ ܟܠܗ ܒܪܢܫܐ ܒܪܟܝ، ܐܝܟ ܕܝܢܐ ܡܠܘܦܐ ܐܒܗ̈ܬܐ، ܒܐܡܪܐ ܒܪܟܝ، ܘܐܢ ܡܨܝ ܣܓܕܝ ܙܐ ܨܠܝܬ ܪܘܚܐ ܕܐܠܗܐ ܘܚܕܘܪܐ ܕܐܠܗܐ ܠܕܗܝ ܕܘܟܬܐ ܘܡܠܬܐ ܕܐܠܗܐ، ܩܕ ܡܪܢ ܓܫܩ ܡܟܝܟܘܬܢ ܘܥܒܕ ܪ̈ܚܡܐ ܠܢ ܝܗܒܠܢ ܦܘܪܩܢܐ ܒܦܓܪܗ ܘܕܡܗ. ܐܗܐ ܝܗܘܐ ܚܕ ܢܘܗܪܐ ܪܒܐ ܦܫܝܛܐ ܐܚܘܢܘ̈ܬܝ، ܥܠ ܐܦ ܐܚܢܢ ܡܪܝ ܘܢܝܬܐ ܡܪܝ ܪܘܚܟ، ܐܬܝܐ ܡܪܝ، ܝܐ ܡܪܝܐ ܪܘܚܘܟ ܩܕܝܫܬܐ ܘܫܪܝܐ ܘܡܢܝܚܐ ܥܠ ܩܘܪܒܢܐ ܗܢܐ ܕܪ̈ܓܘܬܘܟ. ܚܪܬܐ ܒܩܝܡܐ ܝܠܗ ܟܗܢܐ ܘܒܐܡܪܐ ܘܩܐܡ، ܒܐܡܪܐ ܒܬܪ ܕܐܡܪ ܢܝܬܐ ܡܪܝ، ܩܐܡ، ܘܡܪܡ ܐܝܕܬ̈ܗ ܟܗܢܐ ܠܥܠܠ ܘܐܡܪ ܡܫܡܫܢܐ ܕܥܠ ܒܝܡܐ ܗܘ ܕܝܠܗ ܩܡ ܬܪܥܐ: ܒܫܠܝܐ ܘܒܕܚܠܬܐ ܗܘܝܬܘܢ ܩܝܡܝܢ ܘܡܨܠܝܢ ܫܠܡܐ ܥܡܢ. ܛܠܒܐ ܝܠܗ، ܒܐܡܪܐ ܒܫܠܝܐ ܘܒܙܕܘܥܬܐ ܗܘܝܬܘܢ ܒܩܝܡܐ ܘܨܠܝ، ܠܐ ܒܗܡܙܡܢ ܘܓܚܟܐ ܘܡܣܚܪܐ. ܒܙܕܘܥܬܐ ܣܒܒ ܪܘܚܐ ܕܐܠܗܐ ܫܪܝ ܠܗ، ܘܡܠܬܐ ܕܐܠܗܐ ܬܡܐ ܝܠܗ ܝܬܝܒܬܐ. ܡܠܟܐ ܝܬܝܒܐ ܝܠܗ ܬܡܐ ܘܓܫܘܩܐ ܝܠܗ ܒܢܘܢ̈ܐ ܐܢܝ ܕܝܢܐ ܓܡܝܥܐ ܐܕܝܘܡ ܝܘܡܐ ܒܚܘܒܐ. ܚܪܬܐ ܡܘܕܝ ܝܠܗ ܗܘܝܐ؟ ܒܬܪ ܕܝܠܗ ܒܫܪܝܐ ܡܠܟܐ، ܗܡܫܐ ܡܠܟܐ ܐܝܓܗ ܕܥܒܪ، ܡܢܝ؟ ܟܠܗ ܛܝܦܐ ܒܝܗܒܠ ܠܗ ܫܘܒܚܐ. ܒܐܡܪܐ ܘܩܢܘܢܐ ܡܣܩ ܠܗ ܟܗܢܐ ܘܡܘ ܐܡܪ؟ ܟܕ ܡܣܩܝܢܢ ܬܫܒܘܚܬܐ ܘܐܝܩܪܐ ܘܬܘܕܝܬܐ ܘܣܓܕܬܐ ܠܫܡܐ ܚܝܐ ܘܩܕܝܫܐ ܘܡܚܝܢܐ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܟܕ ܡܣܘܩܐ ܝܘܚ ܝܐ ܡܪܝ ܬܫܒܘܚܬܐ ܘܐܝܩܪܐ ܘܫܟܪܬܐ ܘܣܓܕܬܐ ܠܫܡܘܟ ܚܝܐ ܘܩܕܝܫܐ ܘܡܚܝܢܐ. ܕܐܟܝ ܠܐ ܝܠܗ ܚܝܐ ܫܡܘܟ ܝܐ ܡܪܝ ܕܝܡܚܐ ܡܝ̈ܬܐ، ܘܩܕܝܫܐ ܝܠܗ ܘܝܡܚܐ، ܚܝܐ ܝܠܗ ܘܝܡܚܐ. ܗܕܝܐ ܘܒܟܠ ܥܕܢܐ ܘܗܠ ܐܒܕ ܐܒܕܝܢ. ܝܥܢܝ ܗܠ ܐܬܝܬܘܟ ܘܗܠ ܕܐܬ ܫܩܠܬ ܠܢ ܥܡܘܟ ܘܗܠ ܐܒܕ ܐܒܕܝܢ. ܐܗܐ ܬܫܒܘܚܬܐ ܒܬ ܗܘܝܐ ܒܣܩܐ ܠܫܡܘܟ ܩܕܝܫܐ. ܒܐܡܪܐ ܘܪܫܡ ܥܠ ܪܙܐ. ܠܐܟܐ ܪܫܡ ܥܠ ܪܙܐ ܐܚܘܢܘ̈ܬܝ، ܠܐ ܝܠܗ ܡܥܢܝܘܗ ܐܗܐ ܪܙܐ ܐܚܪܢܐ ܣܢܝܩܐ ܝܠܗ ܦܐܫ ܪܫܝܡܐ. ܘܐܡܪ ܪܫܡ ܥܠ ܪܙܐ، ܪܫܡܐ ܕܨܠܝܒܐ ܩܕܝܫܐ، ܘܡܩܪܒ ܡܛܢܘܝܐ ܩܡ ܡܕܒܚܐ، ܟܕ ܠܐ ܡܛܐ ܪܫܗ، ܝܥܢܝ ܠܐ ܡܛܐ ܪܫܗ ܠܐܪܥܐ، ܘܦܪܡܐ، ܘܚܪܬܐ، ܘܦܪܡܐ ܡܢ ܐܝܕܐ ܕܝܡܝܢܐ ܡܬܟܫܦ، ܡܬܟܫܦ ܐܡܪܢ ܨܠܐ، ܝܥܢܝ ܦܪܦܠ، ܘܠܐ ܢܣܝܡ ܒܘܪܟܐ ܐܚܪܢܐ، ܣܒܒ ܒܘܪܟܐ ܐܚܪܢܐ ܒܐܡܪܐ ܠܐ ܡܚܝ ܟܗܢܐ، ܒܐܡܪܐ ܣܒܒ ܛܘܦܣܐ ܕܚܫܐ ܘܚܫܐ ܦܪܩ ܠܗܘܢ. ܗܘܐ ܠܗ ܐܗܐ ܦܓܪܐ ܚܝܐ ܘܡܚܝܢܐ. ܗܪ ܡܪܢ ܡܐܟ ܕܦܝܫ ܠܗ ܓܘ ܩܒܪܐ ܬܠܬܐ ܝܘܡܢ̈ܐ، ܘܐܠܗܘܬܗ ܩܡ ܡܩܝܡܐ ܠܗ ܚܕܐ ܓܗܐ ܐܚܪܬܐ. ܗܕܟ ܐܘܦ ܐܕܝܘܡ ܝܘܡܐ ܐܚܪܢܐ ܦܪܩܐ ܝܠܗ ܠܐܟܐ ܚܫܐ ܕܡܪܢ. ܚܝܐ ܝܠܗ ܐܗܐ ܦܓܪܐ ܒܐܡܪܐ ܘܡܚܝܢܐ ܝܠܗ. ܫܡܘܟ ܩܕܝܫܐ ܝܐ ܡܪܢ، ܕܝܗܒܠ ܚܝ̈ܐ ܩܐܠܢ ܘܦܚܠ ܠܢ ܘܒܣܡ ܠܢ. ܒܚܙܝܐ ܝܘܚ ܐܚܘܢܘ̈ܬܝ، ܐܕܝܘܡ ܝܘܡܐ ܐܗܐ ܠܚܡܐ ܘܚܡܪܐ ܟܝܢܐ ܕܝܗ ܝܠܗ ܗܘܠܢܝܐ، ܝܥܢܝ مادي ܝܠܗ، ܝܥܢܝ ܡܢܕܝ ܝܠܗ ܕܩܝܬܚ ܒܝܗ. ܘܐܘܢ ܝܠܗ ܦܓܪܐ ܕܡܫܝܚܐ ܘܕܡܗ ܒܩܢܘܡܐ ܐܢܫܝܐ. ܗܕܟܐ ܝܠܗ ܒܐܡܪܐ: ܪܒܢ ܓܒܪܝܠ ܒܪ ܠܝܦܐ ܩܛܪܝܐ. ܒܐܡܪܐ ܐܘܦܢ ܝܘܚ ܒܚܙܝܐ ܐܗܐ ܦܓܪܐ ܕܒܪܘܢܐ ܕܐܢܫܐ ܒܩܢܘܡܐ ܐܢܫܝܐ ܐܕܝܘܡ ܝܘܡܐ، ܒܬܪ ܕܝܠܗ ܚܝܘܕܐ ܒܫܪܝܐ ܝܠܗ ܪܘܚܐ ܕܩܘܕܫܐ ܥܠܗ ܘܡܠܬܐ ܕܐܠܗܐ ܓܘܗ، ܗܘܝܐ ܝܠܗ ܐܚܪܢܐ ܚܝܐ، ܗܪ ܡܐܟ ܕܫܪܝ ܠܗ ܓܘ ܥܘܒܐ ܕܡܪܬܝ ܡܪܝܡ ܒܬܘܠܬܐ ܘܩܕܝܫܬܐ. ܓܘ ܟܣܐ ܕܡܪܬܝ ܡܪܝܡ ܓܒܝܠ ܠܗ ܡܢܗ ܦܓܪܐ ܩܐ ܡܠܬܐ ܕܐܠܗܐ. ܣܒܒ ܗܘܝܐ ܝܠܗ ܚܘܝܕܐ ܕܡܠܬܐ ܕܐܠܗܐ ܥܡ ܕܐܗܐ ܠܚܡܐ ܘܚܡܪܐ ܡܩܕܘܫܐ ܝܠܗ ܒܡܠܬܐ ܘܡܚܘܝܐ ܝܠܗ ܒܪܘܚܐ ܕܩܘܕܫܐ، ܪܘܚܐ ܕܐܠܗܐ. ܣܒܒ ܡܪܢ ܐܡܝܪܗ ܪܘܚܐ ܝܠܗ ܗܘ ܕܡܚܐ، ܦܓܪܐ ܠܐ ܡܨܐ ܥܒܕ ܗܝܟ ܡܢܕܝ. ܝܘܚܢܢ 6. ܐܗܐ ܝܠܗ ܐܚܘܢܘ̈ܬܝ ܐܚܪܢܐ ܒܪܘܢܐ ܕܥܠܝܐ، ܐܝܟ ܕܝܠܗ ܡܚܙܘܝܐ ܓܘ ܠܘܩܐ 1. ܘܐܗܐ ܝܠܗ ܕܐܡܝܪܗ ܡܪܢ، ܐܢܐ ܐܝܟ ܕܝܘܢ ܐܢܐ ܚܝܐ ܒܘܬ ܚܛܪ ܒܒܐ، ܗܕܟܐ ܐܘܦ ܐܢܬ ܐܟܠ ܠܝ ܒܬ ܚܝܐ ܐܘܦ ܐܘܢ. ܝܘܚܢܢ 6:54. ܡܢ ܗܕܟܐ واجب ܝܠܗ ܕܗܘܚ ܗܫܝܪ ܕܩܪܒܢܚ ܡܢ ܕܐܗܐ. ܘܥܠ ܕܐܗܐ ܒܘܪܟܬܐ ܕܒܘܪܟ ܠܗ ܡܪܝܐ ܐܠܗܐ ܠܐܕܡ ܘܠܚܘܐ، ܐܡܝܪܗ ܓܪܘܣܘܢ ܘܙܘܕܘܢ ܘܡܠܝܡܘܢ ܐܪܥܐ. ܘܐܗܐ ܝܠܗ ܗܝ ܒܘܪܟܬܐ ܕܗܠ ܐܕܝܘܡ ܝܘܡܐ ܒܚܫܐ ܝܠܗ ܓܘ ܓܢܣܐ ܐܢܫܝܐ ܒܐܘܪܚܐ ܕܦܓܪܐ ܘܕܡܐ ܕܡܫܝܚܐ. ܓܪܘܣܚ ܘܙܝܕܚ ܒܗܝܡܢܘܬܐ ܘܚܘܒܐ ܘܗܝܒܝ ܘܡܢܕܝܢ̈ܐ ܪ̈ܘܚܢܝܐ. ܡܪܢ ܐܡܝܪܗ، ܐܗܐ ܝܠܗ ܦܓܪܝ ܘܐܗܐ ܝܠܗ ܕܡܝ. ܒܟܝܢܐ ܒܚܙܝܐ ܝܘܚ ܠܚܡܐ ܘܚܡܪܐ. ܐܝܢܐ ܐܝܟܐ ܚܫ ܠܗ ܗܝܡܢܘܬܐ ܠܐܟܐ ܐܚܪܢܐ؟ ܐܠܐ ܒܗܝܡܢܘܬܐ. ܒܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܥܒܪܝܐ، ܒܐܡܪܐ ܒܗܝܡܢܘܬܐ ܦܪܡܝܚ. ܒܗܝܡܢܘܬܐ ܦܪܡܝܚ ܝܠܗ ܐܗܐ ܦܓܪܐ ܘܕܡܐ ܕܡܫܝܚܐ ܐܚܪܢܐ. ܒܗܝܡܢܘܬܐ ܒܝܕܥܝܐ ܝܘܚ ܐܗܐ ܝܠܗ ܒܪܘܢܐ ܕܐܠܗܐ، ܕܒܘܬ ܚܛܪܢ ܩܘܒܠ ܠܗ ܚܫܐ. ܣܒܒ ܐܢܝ ܝܢܐ ܪ̈ܙܐ ܐܠܗܝ̈ܐ. ܩܡܘ ܝܠܗ ܦܝܫܐ ܩܪܝܐ ܪܙܐ؟ ܣܒܒ ܦܘܠܝܐ ܝܠܗ ܬܪܝ ܡܢܕܝܢ̈ܐ. ܚܕ ܡܢܕܝ ܝܠܗ ܪܘܚܢܝܐ، ܘܚܕ ܡܢܗ ܝܠܗ ܦܓܪܢܝܐ. ܚܕ ܡܢܗ ܚܙܚ ܠܗ ܒܥܝܢܐ، ܗܘ ܐܚܪܢܐ ܠܐ ܚܙܚ ܠܗ ܒܥܝܢܐ. ܡܢ ܗܕܟܐ ܒܩܪܝܐ ܝܘܚ ܪ̈ܙܐ. ܚܕ ܡܢܗ ܒܚܙܝܐ ܝܘܚ ܝܠܗ ܠܚܡܐ ܘܚܡܪܐ، ܒܣ ܠܐ ܝܘܚ ܒܚܙܝܐ ܐܚܢܢ ܕܝܠܗ ܪܘܚܐ ܕܐܠܗܐ ܘܡܠܬܐ ܕܝܗ ܫܪܝܬܐ ܓܘܗ، ܐܠܐ ܐܝܢܝ ܚܙܚ ܠܗ ܒܡܘ؟ ܒܗܝܡܢܘܬܐ. ܘܐܚܢܢ ܟܠܢ ܐܚܘܢܘ̈ܬܝ ܐܕܝܘܡ ܝܘܡܐ ܛܠܒܚ ܡܢ ܡܪܢ ܡܙܝܕ ܠܢ ܗܝܡܢܘܬܐ ܘܚܘܒܐ ܘܗܝܒܝ، ܕܗܡܫܐ ܚܙܚ ܠܗ ܦܘܠܚܢܢ̈ܐ ܘܫܒܚܚ ܠܗ ܘܫܟܪܚ ܠܗ ܥܠ ܦܘܪܩܢܐ ܕܝܗܒ ܠܗ ܩܐܠܢ ܒܦܓܪܐ ܘܕܡܗ ܥܠ ܩܝܣܐ ܙܩܝܦܐ، ܘܝܗܒ ܠܗ ܩܐܠܢ ܚܝ̈ܐ ܒܪܘܚܗ ܩܕܝܫܬܐ. ܗܘܐ ܒܪܝܟܐ ܘܚܩܝܪܐ ܘܣܓܝܕܐ ܫܟܝܪܐ ܫܡܘܟ ܝܐ ܡܪܝ، ܗܕܝܐ ܘܗܠ ܐܒܕ، ܥܠ ܟܠ ܡܢܕܝ ܕܝܗܒ ܠܢ. ܨܠܘܢ ܒܘܬ ܚܛܪܝ ܐܢܐ ܐܚܘܢܘܟܘܢ ܘܪܓܐ ܒܛܝܠܐ ܘܐܙܢܐ ܘܓܪܝܒܝܐ ܐܝܟ ܐܒܗ̈ܬܝ. ܗܘܐ ܒܪܝܟܐ ܫܟܝܪܐ ܫܡܘܟ ܝܐ ܡܪܝ، ܝܗܒܠ ܕܥܩܠܕܪܘܬܐ ܘܝܕܥܬܐ ܘܗܡܙܡܢ ܩܐ ܒܪܢܫܐ.